ပရိသတ်တို့အားလုံးမင်္ဂလာပါရှင်။ထသု channel ကနေပြီးတော့ပြန်လည်ကြိုဆိုပါရစေ။ဒီကနေ့မှာကျွန်တော်ပိုင်တော်သူမဆိုရယ်ဇလန်းလေးရဲ့ဒုတိယပိုင်းကိုဆက်လက်တင်ဆက်ပေးသွားမှာဖြစ်ပါတယ်။ကဲဒီတော့ဇလန်းလေးကိုအခုပဲစလိုက်ရအောင်ပါ။ရှိန်ဟာမိဘရီနဲ့စကားပြောပြီးနောက်အပေါ်ကုန်တက်လာခဲ့တယ်။ခဏကလာရိတ်သူ့ရှိမာတဲ့အရိုက်ခံခဲ့ရတာသူ့မှာဝင်မတားရဲ့ပဲဒီတိုင်းကြည့်နေခဲ့ရတယ်။သူ့လာရိတ်ကိုစိုးရိမ်မိပြီးသူ့လာရိတ်စီအခန်းစီလာခဲ့တယ်။သူတကားကိုဖွင့်ကြည့်တော့အထက်ကလောချထားတယ်ထင်တယ်။သူတကားဖွင့်မိရပဲလာရိတ်ကိုခေါ်ကြည့်လိုက်တယ်။လာရိတ်လာရိတ်တကားဖွင့်လာရိတ်ငါပြောနေရကြလားတကားဖွင့်။အထက်ကဘာအတန်းမှမကြားရပါ။သူ့လာရိတ်အိတ်နေရလားသူ့သေးချာရေးရရမသိပဲသူ့ထွက်မသွားနိုင်သေးပဲတကားကိုထုပြီးလာရိတ်ကိုထပ်ခေါ်လိုက်တယ်။လာရိတ်တကားဖွင့်ဟာနင်မဖွင့်ပင်ငါဖေစီကတော့ပုံတော်မီဝင်လာမှာနော်။မလုံရဲဘူးထင်တယ်လာရိတ်တကားဖွင့်ငါပြောရကြလား။မဝင်လာနဲ့အယူကောင်သူချိန်ချောက်လိုက်တော့မှအထဲကသူ့လာရိတ်သူ့ကိုအောင်းငေါက်တဲ့အတန်ကိုကြားလိုက်တယ်။နေအထဲမှာဘာလုပ်နေရလဲလာရိတ်။တကားလာဖွင့်။စကားပြောရအောင်တကားဖွင့်။မဖွင့်ဘူးမပြောဘူး။ငါခန်းရှိရထွက်သွား။နင်းမျက်နှာကငါမမြင်ချင်ဘူးအယူကောင်။မတော်ဘူး။နင်းမဖွင့်မပေးမချင်ငါမတော်ဘူးလာရိတ်။ရှိန်အယူကောင်ထွက်သွား။ငါတယောက်ထဲနေပြရစီ။ငါ့ကိုလာမရှုပ်ကြပါနဲ့။ငါတယောက်ထဲနေပြရစီ။အခန်းထဲကသူ့လာရိတ်မှာသူ့ကိုအော်ပြောနေရင်ငိုတန်းပါလာတာကြောင့်သူ့လန့်သွားတယ်။လာရိတ်နင်းငိုနေရလား။ငါငုံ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 နေနေမဆိုင်ဘူးငါခန်းရှိရထွက်သွားလူရုံးပါအောင်ရဲ့သူ့လာရိတ်ငိုတဲ့ဟာဒီထက်ပိုးကျဲလာတာကြောင့်သူ့ပြားရခတ်သွားတယ်သူ့လာရိတ်ကိုစိတ်ပူသွားမိပြီသူ့လာရိတ်ကိုဝင်ကြည့်ရန်သူ့တော့အပေါ်ကိုယူဖို့အောက်ကိုဆင်းသွားလိုက်တယ်သူ့ဖေစီကနေတော့ယူပြီးအပေါ်ထက်ပြန်တက်လာခဲ့တယ်သူ့လာရိတ်အခန်းစီကိုလာပြီးတကားတော်မြ мян ဖွင့်လိုက်တယ်သူ့တော့ဖွင့်ပြီးတကားဖွင့်လိုက်တဲ့အချိန်မှာတော့သူ့လာရိတ်ကငိုနေရဲ့လက်ဆွဲအိတ်တက်တာတွေကိုအဝတ်အစားတွေထိုးထည့်နေတယ်သူမျက်လုံးပြူးသွားပြီးလာရိတ်အခန်းစီကိုပြေးဝင်သွားတယ်။လာရိတ်နင်ဘာလုပ်နေရလဲ။နင်ဘာလို့ငါအခန်းထဲဝင်လာလဲ။လာရိတ်ကသူ့ကိုဒေါသမျက်မှောက်နဲ့ကြည့်ပြီးအော်ပြောလိုက်တယ်။သူတကားပိတ်ထားလို့တော့ရေ။သူတို့အင်ရဲ့အခန်းကအတန်လုံးတော့မို့အခန်းထဲကအတန်တွေအပြင်ကိုတိတ်မကြားရပါ။လာရိတ်နင်ဘာလို့အဝတ်စားတွေတက်တာနဲ့ထည့်နေရလဲ။ဘယ်သွားမလို့လဲ။လာရိတ်ကသူ့ကိုဘာမှမဖြေဘဲသူမှအဝတ်စားတွေကိုတက်တာနဲ့ဆက်ထိုးထည့်နေတယ်။သူမေးတာကိုလာရိတ်ကပြန်မဖြေဘဲသူမအလုပ်သူမဆက်လုပ်နေရကြောင်းသူစိတ်မရှိတော့ပဲလာရိတ်လက်ကိုစောင့်ဆွဲပြီးမေးလိုက်တယ်။နင်ဘယ်သွားမလို့လဲလို့မေးနေရသည်။လာရိတ်ကရှိန်ရုတ်တရက်ကြီးသူမလက်ကိုစောင့်ဆွဲလိုက်တော့ကြောင်းသူမလက်နာသွားလျက်သူ့စီပါသွားတယ်။ငါလက်ကိုလွတ်။ငါကငါဖေးသွားသွားနင်းမဆိုင်ဘူး။ငါ့ကိုလွတ်။ငါလက်နာတယ်လွတ်။မလွတ်ဘူး။နင်ကငါ့ကိုထားပြီးဘယ်သွားမလို့လဲ။ဘာလဲ။နင်ကနင့်ချစ်သူနောင်လိုက်မလို့လား။လာရိတ်ကမျက်မှောင်ကျုံပြီးသူ့ကိုမောကြည့်လိုက်တယ်။ဟမ်။ငါထင်တာမှန်နေရပဲလာရိတ်ပြော။နေရငါ့ကိုထားပြီးနင့်ချစ်သူလောက်လိုက်တော့မယ်ပေါ့ဟုတ်လား။ငါကတော့ဝိပြုဝင်များထင်နေရလား။ငါနင့်ယောက်ျားဖြစ်သွားပြီနော်။နင့်ကိုနေအပြိုဖြစ်နေရုံလို့ထင်နေရလားလာရိတ်ပြု။လာရိတ်ဟာရှိန်ကသူ့မကိုပြောလာတာလွန်လာကြောင်းရှိန်ကိုစိတ်တူတူနဲ့ပါရိုင်လွတ်လိုက်တယ်။ဟုတ်တယ်။ငါအပြိုမဟုတ်တော့ဘူး။ငါအခုလိုအပြိုပေါ်မှာပြတ်သွားဘူးသူကြောင့်လေ။ကိုနဲ့ငငယ်တုန်းကအတူကြီးပြင်းခဲ့တဲ့အမအုံမှနင့်လုံးရက်တဲ့ရှိန်တပါ။ငါကနင့်အမကြီးရှိန်။နင့်ဘလောက်ပဲအသီးစိတ်ကင်းမဲ့နေပါစေ။နေကို့အမအတော်သတိထားမှာပေါ့အခုနေ့ကျောင်းငါတန်ဖိုးထားခဲ့ရတဲ့ငါအပြူစင်ပြတ်သွားပြီနေ့တော်တော်လူမဆန်တဲ့လူပဲမဟုတ်ဘူးလားရဲ့နေကငါအမမဟုတ်ဘူးနေကငါငါအမလို့ဘယ်တော့မှမမှတ်ယူခဲ့ဘူးနေကငါငငယ်လေးကချက်လာခဲ့ရတာရဲ့ကိုရနုံကလေးကနေကငါဖွင့်ပြောလာခြင်းခဲ့တာဒါပေမဲ့နေကငါအမဖြစ်နေလို့ပတ်ဝန်းကျင်ရလူတွေနေကိုအပြစ်ပြောမှဆိုလို့ငါအောက်တက်တက်နဲ့နေလာခဲ့တာဆယ်တန်းတော့ကနေကိုရီးစားစားပေးတဲ့လူတွေကိုငါဘလောက်ဒေါသဖြစ်ခဲ့ရဲဆိုတာနေအသိပဲငါနဲ့ကိုပို့ပို့ချက်လာပြီးခန်းစားချက်တွေကိုမထိန်းချုပ်နိုင်ခဲ့ဘူး။ငါခန်းစားချက်တွေကိုဖုံးကွယ်ဖို့စိတ်ပြေအောင်ငါကောင်မလေးတွေအများကြီးနဲ့တွေ့ပြီးစိတ်ထီခဲ့တယ်။နင့်ကိုချက်လွန်းလို့ငါထန်တဲ့အထိပါဖြစ်လာခဲ့တယ်။ငါစိတ်ပြေအောင်ကောင်မလေးတွေအများကြီးတို့နင်းလို့တွေ့ပြီးငါဆက်လုပ်ပြီးအသာဖြေခဲ့တယ်။ငါခန်းစားချက်တွေကိုနှစ်တွေအကြာကြီးဖုံးကွယ်လာခဲ့တာလားရဲ့။နင့်ကငါအချိန်ကြာကြီးချက်လာခဲ့တာ။ခုနကငါမိမဖြစ်သွားပြီ။နင့်ကငါအပိုင်မင်းလားရဲ့။လာရိတ်ကရှိန်ပြောနေတာကိုအံ့ဩစွာနဲ့ဘာမှမပြောဘဲနားထောင်နေတယ်။အခုငါခန်းစားချက်တွေကိုမဖုံးကွယ်နိုင်တော့ဘူး။ပဝင်းကျင်ရလူတွေငါ့ကိုဘာပြောပြောငါဂရုမစိုက်တော့ဘူးလာရိတ်။မြို့ငါလက်ထက်မယ်။ငါအခုနင်းတယောက်တည်းကိုပဲကြည့်တော့မယ်။နင်းကငါ့အမမဟုတ်ဘူး။နင်းကငါချစ်ရတဲ့သူပဲလာရိတ်။ငါအခုကောင်မလေးပဲနဲ့မအိပ်တော့ဘူး။ဘာလို့လဲဆိုတော့နင်းကိုပဲငါပုံအော်ပြီးချစ်တော့မှာ။သူတို့ကငါစိတ်ဖြည့်ခြင်းလို့အဲ့လိုအစားထိုးခံရဖြစ်ုံပဲ။သူတို့ကငါလုံးဝမချစ်ဖဲနဲ့နင်းလို့တွေ့ပြီးအတူတူအိပ်ခဲ့တာလာရိတ်။အခုချိန်အားစားပြီးနည်းနည်းပဲအိတ်တော်မှာငါလာရိတ်ကသူပြောတာကိုအစကအံ့အော်အော်နဲ့ဘာမှမပြောဘဲနားထောင်နေခဲ့တယ်။
အခုရှင်ရဲ့ဆက်ဆုပ်စရာကောင်းတဲ့စကားတွေကိုကြားလိုက်ရတော့ဒေါသထွက်လာတယ်။နင်ကလေယူတာမှတက်တက်ခအောင်ယူတယ်အယူပဲ။ရှင်းတပါ။အခုနင့်ခံစားချက်တွေကိုသိသွားလို့ငါနင့်ကိုတနာမယ်ထင်နေရလား။ဟိုးရင်ကလေးကနင့်အတွေ့ထဲမှာငါ့အပေါ်ရုံညံ့တဲ့အတွေ့အကြုံရှိခဲ့တာပဲ။ငါနင့်ကိုမောင်ရင်လို့တွေးလာခဲ့တယ်ရှင်းတပါ။နင့်ကတော်တော်အောက်တန်းကြတယ်လို့ပဲ။နင့်ကအာသာဖြစ်အောင်အတွက်နဲ့တခြားမိန်းကလေးတွေကိုအစားထိုးခဲ့ပြီးအိတ်ခဲ့တယ်ပေါ့ဟုတ်လား။သူတို့ကနင့်အစားထိုးခံနေလား။နင်ကမိမာရီအပေါ်စားပြီးနားမလည်လုပ်ခဲ့တာပဲ။နင်ကမိမာရီကိုတတ်မုန်းထားတတ်ဘူး။ဒါကြောင့်သူများတွေကငါ့ကိုပြောကြတာပေါ့။နင်ကသူတို့ကိုစားပြီးနားမလည်လုပ်သွားတယ်လို့။နင်လူပြောရောစစ်သေးရဲ့လားရှိန်တပါ။နင်စားခဲ့တဲ့မိမာရီမနေဘူးနော်။လာရိတ်ကသူ့ကိုခနဲ့ပြီးရင်းရင်းပြောလိုက်တယ်။သူကလာရိတ်ဒီလိုပြောလိုက်တော့ရင်းနဲ့အစမတန်နာကျင်သွားတယ်။ဒါဆိုလာရိတ်ကသူ့ခံစားချက်တွေကိုအတိအမှန်မပြည့်ဘူးလား။သူ့ချားကောင်မလေးတွေနဲ့ဆက်ဆံရင်ကွန်ဒုံးမြဲသုံးတယ်။ထို့ကြောင့်သူလူပြောရင်မပြတ်သေးပါဘူး။သူ့လူပြိုရေကိုမင်းညားကလာရိတ်တယောက်တည်းကိုသာပေးခဲ့တယ်။သူ့ကိုလာရိတ်ပိုင်သွားပြီဖြစ်တယ်လို့လာရိတ်ကိုလည်းသူ့ပိုင်သွားပြီဖြစ်တယ်။လာရိတ်ငါငါခန်းထဲကထွက်သွားတော့ရှိန်းတပါ။နင်းမျက်နှာကတစ်စက္ကန့်လေးမှတော့မမြင်ချင်ဘူး။လာရိတ်ငါလေသွားတော့လို့ပြောနေရယ်နော်သွား။လာရိတ်ကသူ့ကိုရှိသမျှအတန်းနဲ့အော်ပြောလိုက်တယ်။သူ့လာရိတ်ကိုကြည့်ရတော့ဒေါသထွက်နေတဲ့ပုံပဲ။ငုံနေရမျက်လုံးတွေနှီးနေပြီးနှာသီးတွေကလည်းနှီးနေတယ်။လာရိတ်ဟာသူ့ကိုငိုလျက်နဲ့ကြည့်နေတယ်။သူ့လာရိတ်ကိုထပ်မငိုစေချင်တော့တာကြောင့်သူဒီခန်းထဲကနေထွက်လာခဲ့တယ်။သူ့နာရီကိုကြည့်လိုက်တော့ရုံသွားချိန်ရောက်နေပြီဖြစ်တယ်။သူ့ခန်းထဲဝင်ပြီးရေမြန်ချိုးလိုက်တယ်။သူရေချိုးပြီးအဝတ်စားလဲလိုက်ပြီးအခန်းထဲကထွက်လာခဲ့တယ်။သူ့ခန်းထဲကထွက်လာပြီးနောက်သူ့လာရိတ်အခန်းရှိထွက်လာခဲ့တယ်။သူ့လာရိတ်မနဲ့ကလေးကမနဲ့စာမစားရသေးပါ။သူ့လာရိတ်ကိုစိုးရိမ်စွာနဲ့မနဲ့စာစားရန်တကားခောက်ပြီးသတိပေးလိုက်တယ်။လာရိတ်ငါအလုပ်သွားပြီနော်။နေမနက်ကဘာမှမစားသေးဘူးမဟုတ်လားနင်စဉ်းစားလိုက်တော့လာရိတ်သူ့လာရိတ်အခန်းထဲကနေဘာမှမကြားရပြီသူပြောတာကိုသူ့လာရိတ်ကြားမယ်ထင်ပါတယ်သူပြောပြီးနောက်အလုပ်ကိုစိတ်မပါစွာနဲ့ထွက်လာခဲ့တော့တယ်ရှင်းတယောက်အလုပ်ကိုစိတ်မပါစွာနဲ့လာခဲ့ပါတယ်သူ့ခံစားချက်တွေကိုလာရိတ်ကိုဒီနေ့ဖွင့်ပြောခဲ့တယ်လာရိတ်ကသူ့ခံစားချက်တွေကိုမယုံဘဲသူ့ကိုလှောင်ခဲ့တယ်လာရိတ်သူ့ကိုမုန်းသွားပြီထင်တယ်သူစဉ်းစားနေရင်သူ့အတွင်းရေမှုမင်းပိုင်ဝင်လာတယ်သူအတွင်းရေမှုမင်းပိုင်ကိုစိတ်မပါတော့မျက်လုံးနဲ့ကြည့်ပြီးမင်းပိုင်လက်ထဲကဖိုင်ကိုယူပြီးလက်မှတ်ထိုးပေးလိုက်တယ်။ Boss ပြော Boss စုံစမ်းခိုင်းထားတဲ့ရှိုင်းဆက်ဆိုတဲ့လူကြောင့်အားလုံးသိလာခဲ့ပါပြီ။ပြီးတော့ Boss သိထားတဲ့အကြောင်းလည်းပါပါတယ်။သူဟာအစကမင်းပိုင်ရှိုင်းဆက်အကြောင်းကိုပြောပြမယ်ဆိုလို့သူခုချိန်မှာလာရိတ်ကြောင့်စိတ်ညစ်နေရကိုမင်းပိုင်ကဟိုကောင်အကြောင်းပြောမယ်ဆိုတော့ကြောင့်သူနားမထောင်ချင်သေးပါ။ဒါပေမဲ့မင်းပိုင်ကသူသိတဲ့အကြောင်းပါတယ်ဆိုတော့ကြောင့်သူကောင်းငိမ်ပြီးနားဆင်းလိုက်တယ်။ရှိုင်းဆက်ဆိုတဲ့လူကတင်မောသားပါ။အခုသူ့မှာစိတ်ဆက်ထားရသူရှိပါတယ်။ပြီးတော့သူ့မှာတွဲနေရလူရှိပါတယ်။ဟာဘလို့လဲဘာကြီးလဲ။အကောင်ကစိတ်ဆက်ထားရသူရှိရနဲ့အခုတွဲနေရလူလည်းရှိရလား။ဘာလဲကွာ။ဒီကောင်ကတကယ်ဆန်းမယ်။သူတွဲနေရလူကဘာမှမဟုတ်ပါဘူး။ဘောစဲအမနိုင်ရည်ပြူပါ။ဟာ။အစားကသူရှိုင်းဆက်မှာစိတ်ဆက်ထားရသူလည်းရှိတွဲနေရသူလည်းရှိရကြောင်းသူအစားကရှိုင်းဆက်ကိုအခုပဲတောင်းနေသေးတယ်။အခုရှိုင်းဆက်တွဲနေတဲ့သူကသူ့အရန်ချင်ရတယ်လားရိတ်တယ်လားသူဒေါသထောင်းကနေထွက်သွားမိတယ်လားရိတ်ကိုရှိုင်းဆက်ဆိုတဲ့ကောင်နဲ့မပတ်သက်ဖို့သူတားခဲ့အခုလားရိတ်ကအဲ့ကောင်နဲ့ပတ်သက်ရုံနဲ့မကဘူးချစ်သူပါဖြစ်လိုက်သေးရလားသူလားရိတ်ကိုအခုလိုတခါမှဒေါသမထွက်ဘူးပါပြီးတော့ရှိုင်းဆက်ဆိုတဲ့ကောင်ကစီးဆက်ထားတဲ့သူရှိရနဲ့သူလားရိတ်ကိုပါတွဲလိုက်သေးတယ်ဒီကောင်ကသူဒီတိုင်းထားလို့မဖြစ်တော့ပါမင်းပိုင်မင်းအဲ့ကောင်နေနေတဲ့နေရာကိုစုံစမ်းထားမင်းကအားကိုးမယ်နော်ဟုတ်ကဲ့ boss မင်းပိုင်ကသူ့ကိုထိုးထိုးပြောပြီးထွက်သွားတယ်။သူကတော့ရုံငန်းထဲမှာတယောက်တည်းဒေါသထွက်ပြီးအန်ချိန်ကြီးကြံနေခဲ့တယ်။လာရိတ်တယောက်မနှက်ဆာစားပြီးရေမြန်ချိုးလိုက်တယ်။သူမရေချိုးနေစဉ်သူမရဲ့လက်ကသူမရဲ့အောက်ပိုင်းကိုပုတ်လိုက်စဉ်အာနာလိုက်တာ။သူမထိလိုက်တော့သူမရဲ့လက်ပြာကနာနေရာကိုတိလိုက်တယ်။သူမနှက်ခမ်းကိုကိုက်ပြီးပြန်ထိကြည့်လိုက်တယ်။ဟာအမလီနာလိုက်တာ။ရှိန်းစုပ်လူဆန်းတဲ့ကောင်သူ့ကြောင့်ငါအခုလိုနာနေရတာ။လုံးဝခွင့်မလုပ်ဘူးသူ့အမလေးသူမနားလို့ညင်းညူနေရင်ရှိန်းကိုကျိန်းလိုက်တယ်သူမရေးမြန်ချိုးပြီးနောက်ဥပ္ပစာမြန်မြန်လဲလိုက်ပြီးအပြင်ထွက်ရင်ပြင်းလိုက်တယ်သူမအောက်ထပ်ကိုဆင်းလာတော့သူမမိခင်တော်ယူစနာကဆိုဖာမှာထိုင်နေပြီးသုံးမွေထိုးနေတယ်သူမဟာအခုချိန်မှာအမေနဲ့စကားမပြောချင်သေးတာကြောင့်ခေါင်းငုံပြီးထွက်သွားဖို့ပြင်လိုက်စဉ်မိလိုက်ပြုံညှိတာပဲလေအပြင်ကိုသွားမလို့သူမကအမေမိညာကိုမကြည့်ပဲဖြေးလိုက်တယ်မိလိုက်ပြုံညှိတာငါ့ကိုဆန်းသားပြရလားစကားပြောရအောင်လူကိုမကြည့်ပဲစကားပြောတယ်။ကြီးရပဲအမားလောက်ပါသေးတယ်။
ไรฮะอเมย์ทั้งตัวเปลี่ยนอะไรจ้าอเมย์กูทีวีเปลี่ยนอะไรเดอเมย์อเมย์ทำไมอยู่บ้านเราที่เราเปลี่ยนอะไรเลยทำไมอาเช่นเนี่ยไอ้เช่นเราไอ้แค่เรื่องเท่านี้ล่ะทำไมอาเนี่ยน่าดูว่าอเมย์ตุ้งยาทำไมอยู่กูเอามาแม่น้องตุ้งยิ้มถามอีกเว้ยทำไมบ้าวช่วยเปลี่ยนใครล่ะทำไมอาทำไมบ้ากามาบ้าเว้ยตุ้งบ้ากาป้าเนี่ยล่ะทำไมอาลูซูตัวตุ้งร้องกับเขาล่ะไม่ไรเดียวยิ้มเอวบ้าเราเปลี่ยนแค่เปลี่ยนอะไ
ချက်တက်သူနဲ့ပဲလက်ထပ်မှာသမီးဘက်ကိုလှည့်ကြည့်ပါဦးမီးရဲ့သမီးရဲ့ချစ်သူနဲ့ပဲလက်ထပ်မှာလို့တော်တော်မိလိုက်ပြီညီရှိန်ကိုပဲလက်ထပ်ရမယ်ညီငါစကားကိုလွန်ဆန်းဖို့မကြိုးစားနဲ့ငါဒါဆိုတာပဲဟင်အင်းသမီးလုံးဝလက်မခံဘူးသမီးရှိန်ကိုလုံးဝမယူဘူးသမီးလည်းဒါဆိုတာပဲဟဲ့နင့်ကိုနေအပြုံမြမှတ်နေရောလားနင်ကမနေညာရှိန်ပိုင်ဖြစ်သွားပြီနော်ညီချစ်သူကလည်းနင်အပြုံမဟုတ်တော့မှန်းသိသွားရင်နင့်ကိုဆက်တွဲအောင်မယ်လို့ထင်နေရလားညီမယူစမ်းနဲ့အမေထိုးတို့ပြောလိုက်တာကြောင့်သူမစိတ်ညစ်သွားတယ်သူမအခုဆိုအပြုံမဟုတ်တော့ပါသူမလိုမတန်ရှင်းတော့တဲ့ချက်သူကိုရှိုင်းဆက်ကဆက်တွဲတော့မှာမဟုတ်ပါအဲ့ဒါဟိုရှိန်းစုပ်ကြောင့်သူမစိတ်ကူးရင်ခဲ့တဲ့ရှိုင်းဆက်နဲ့အချစ်ကဘာကိုမတိဆောက်နိုင်ခဲ့ပါသူမစဉ်းစားနေရင်ငိုချင်လာတော့ကြောင့်အမေရှိကနေထွက်လာခဲ့တယ်အခုချိန်မှာသူမစိတ်ညစ်နေရတွေကိုတယောက်ယောက်ကိုရင်ဖွင့်ချင်လာတာကြောင့်မြင့်မိုကိုဖုန်းခေါ်လိုက်တယ်သူမဖုန်းထိုးလိုက်တော့ခဏကြာမြင့်မိုကကင်လိုက်တယ်ဟယ်လိုမိလိုက်ပြောမြင့်မိုနင်ခုဘယ်မှာလဲသူမမြင့်မော်ကိုငိုတန်းနဲ့ပြောလိုက်တယ်။ဟာလာရဲ့နင်းငုံနေရတာဘာဖြစ်လို့လဲ။နင်းခုဘာမှလည်းမြင့်မော်ငါ့လက်ကိုရင်ဖွင့်ကျင်တယ်။နင်းရှိရဲ့နေရာကိုပြော။ငါအခုတင်တန်းသွားနေရဟ။မြင့်မော်ကထုံသူပြောလိုက်တာကြောင့်သူမစိတ်ထက်ညက်သွားတယ်။အခုချိန်မှာသူမစိတ်ထွက်ပေါက်ဖြစ်တယောက်ယောက်ကိုရင်ဖွင့်ကျင်နေတယ်။အခုမြင့်မော်ကမအားဘူးဆိုတော့ကြောင့်သူမစိတ်ထက်ညက်သွားတယ်။ပြီးရောပြီးရောနင်မလာခဲ့နဲ့တော့သူမမြင့်မော်ကိုစိတ်မရှိရဲ့အတန်းနဲ့ပြောလိုက်တယ်။ဟာလာရဲ့နင်းအဆင်ပြေရဲ့လား။မပြေဘူးလုံးဝမပြေဘူးငါခုပောက်ကွဲချင်နေတာသိလားသူမမြင့်မော်ကိုဖုန်းထဲမှာအော်ပြောလိုက်တယ်ဟာလာရဲ့နင်ခုဘာပြဿနာရှိလို့လဲနင်ကငါအခုပြောပြရအောင်နင်ရမှာမအားတာမသားမရဲ့မပြောတော့ဘူးသူမကမြင့်မော်ကိုဖုန်းဆက်ပြောရင်ငိုချလိုက်တယ်ဟာဟာလာရဲ့နင်ဘာလို့ငိုတာလဲအေးအေးနင်ရင်ဖွင့်ချင်ငါတင်းနှမ်းမသွားတော့ပဲနင်စီခုလာခဲ့မယ်ငငိုနဲ့နော်ငါခုလာပြီတိတ်တိတ်မြင့်မော်ကထိုးထိုးပြောရင်ဖုန်းချလိုက်တယ်သူမကမြင့်မော်လာမယ်ဆိုတာကြောင့်သူမအငုံတိတ်သွားပြီးမျက်ရည်တုံးလိုက်တယ်။ထို့နောက်သူမမြင့်မော်ကိုသူမတို့ရက်ွက်ရဲ့လမ်းထိပ်မှာထွက်ဆောင်နေလိုက်တယ်။လာရိတ်တယောက်မြင့်မော်ကိုရက်ွက်ကလမ်းထိပ်မှာဆောင်နေတယ်။ခဏကြာမှမြင့်မော်ဟာတက်စီစီးလာပြီးသူမစီကိုရောက်လာခဲ့တယ်။မြင့်မော်ကကားစီယာကိုကားကအမြန်ပေးပြီးသူမစီရှောက်လာခဲ့တယ်။သူမစီကိုမြင့်မော်ရောက်လာတာနဲ့သူမဟာမြင့်မော်ကိုအာကိုတကြီးနဲ့ဖတ်လိုက်တယ်။လာရိတ်နင်ဘာဖြစ်တာလဲ?ဘာလို့ငိုတာလဲ?ဘာပြဿနာဖြစ်ထားလို့လဲ?ငါ့ကိုပြောပါအောင်။ငါတို့တနေ့ရသွားရအောင်မြင့်မော်မနီကိုအားလုံးရှင်းပြမယ်ထိုအချိန်မှာမြင့်မုံနဲ့သူမဟာစားတောက်ဆိုင်တနေရရာကိုရွေးပြီးကားငါပြီးသွားလိုက်တယ်သူမတို့အဲ့စားတောက်ဆိုင်စီရောက်တော့မြင့်မုံကသူမအတွက်အစားတောင်မှပေးလိုက်တယ်ကဲပြောပါဦးလာရိတ်မင်းပြဿနာဖြစ်ထားရလဲမြင့်မုံစကားဆလိုက်တဲ့အခါလာရိတ်ဟာမျက်ရည်ဝဲတက်လာပြီးမြင့်မုံကိုအကြောင်းစုံပြောပြလိုက်တယ်မြင့်မုံကသူမပြောပြရာတွေကိုတန်တောနဲ့ပါးစပ်ဟာပြီးနားထောင်နေတယ်ထို့ဆိုနင်ကနင်မောင်မဟုတ်ဘူးမင်းရဲ့ဘာမှမတော်ဆက်တယ်မောင်ကနင့်ကိုစားလိုက်တယ်ဗောဟုတ်လားလာရင်ခါမြင့်မော်ကိုအားလုံးပြောပြလိုက်တာနဲ့မြင့်မော်ကတန်တောနဲ့မျက်မှောင်ကျုပ်ပြီးသူမကိုပြန်မေးလိုက်တယ်သူမကလည်းမြင့်မော်ကိုပြောပြနေရင်ဝမ်းနေတော့ကြောင့်မျက်ရည်ပြီးဒရက်ဆက်ကျလာခဲ့တယ်နင်ရောက်ခုအပြုံမဟုတ်တော့ဘူးဗောလာရိတ်နင်ကိုရှိုင်းဆက်ကိုဘယ်လိုလုပ်မလဲနင်ကိုရှိုင်းဆက်ကိုအကြောင်းကိုပြောပြမှာလားမြင့်မော်ကသူမကိုထိုးတုံမေးလိုက်တော့သူမတိတ်ငဲစိတ်ဝင်သွားမိတယ်သူမဟာရှိုင်းဆက်နဲ့မခွဲချင်ပါသူမသာအပြုံမဟုတ်တော့မှန်းသိသွားရင်ရှိုင်းဆက်ကသူမကိုဆက်ချက်မှမဟုတ်တော့ဘူး။ငါမပြောပြချင်မြင့်မို့ငါကိုရှိုင်းကိုချစ်တယ်။ကိုရှိုင်းသာဖြစ်မှန်းလေးသိပိုင်းငါ့ကိုထားသွားမှမြင့်မို့ငါကိုရှိုင်းကိုမခွဲနိုင်ဘူး။ဟာလာရဲ့မင်းအခုပြုံမဟုတ်တော့ဘူး။မင်းရှိုင်းသဘာရဲ့မိမဖြစ်ပြီးနေပြီ။နေကိုရှိုင်းဆက်နဲ့ဆက်တွဲလို့မရတော့ဘူး။ကိုရှိုင်းဆက်ကလည်းနေကသူများရဲ့မိမဖြစ်သွားပြီးတာကိုသိသွားရင်နေကိုဆက်တွဲနေမှာမဟုတ်ဘူး။သူများပိုင်မိတာမိမကိုဆက်တွဲရအောင်ကိုရှိုင်းဆက်ကငါမဟုတ်ဘူးနော်။လာရဲ့နေမယူပိုက်ချင်စမ်းနဲ့နေကိုရှိုင်းဆက်ကိုမေးလိုက်တော့လာရိတ်ဒါငါနဲ့ကိုအကြံပေးတာမြင့်မော်ကသူမကိုထိုးထိုးထပ်ပြောလိုက်တော့သူမရင်ထဲမှာအဆမတန်ဝမ်းနေသွားတယ်မြင့်မော်ပြောတာအကုန်မှန်ပါတယ်သူမကိုရှိန်းကပိုင်းသွားပြီလေသူများပိုင်းတဲ့မိမကိုကိုရှိုင်းဆက်ကဆက်တွဲနေအောင်ကိုရှိုင်းဆက်ကမြင့်မော်ပြောသလိုနွားမှမဟုတ်တာမြင့်မော်ပြောတာတွေအားလုံးကအမှန်တရားတွေကြီးဖြစ်တယ်ဒါပေမဲ့သူမဟာဒီအမှန်တရားကိုလက်မခံနိုင်သေးပါထိုးခါသူမရင်အဆမတန်နာကျင်လာခဲ့တယ်
ตัวมาบอกว่าที่เราไม่ก้าวมาก้าวมาพี่อ๋อท่านที่เกิดเหตุเช่นหูตัวมาโมเนตัวเราอยากจะตัวมาเสกุยยังไงเนี่ยเช่นกับว่าผมตีสาวนั่งเก็บไปตัวมาเช่นหูน่าจีนี่เองตัวมาเนี่ยมีโมหะไอ้สาวตัวใส่มาพาสกามาเจ้าเราไปที่ด้านท้ายนี่มีเองยันนี่เอาเด็กค่ะตัวเราก็ไม่มีเจ้าหน้าที่ตัวนายก็ตัวท้าท้านี่มีเองใช่ใช่เนี่ยมาพัฒนาผู้นายก็ตัวจ้าเกิดเลยนายก็ตัวกลัวจะไปใช่ใช่เนี่ยเราหิ้วจะพี่อะไรดี นายก็ตัวจอดาทัศน์เนี่ยตัวมาแค่สี่วันอะไรเดตัวก็พอเลยเดาแค่ในมานายยังไม่ใช่ไหมนายก็เพียวเนี่ยตัวเจ้าจะเช่าแต่งเอาท่ากูเส้นอะไรเดตัวเอาเส้นอะไรยังนายก็ฟงขอไล่ไปตัวฟงขอไล่ด่านายยังสี่วันไม่ตัวมากรรมกันไปตัวนั่นเขาท่าขอไล่เดนายก็มากันไปแสดงมือเอี้ยบเยี่ยมมาตัวยาวนี่เดตัวแบบเยี่ยนี่เดตัวมีมังจงไล่ไปเนาะเอ้แกสิ่งสุภาพมาล้านไทยนายเดตัวไทยเนี่ยนายสิ่งก็ฟงท่าขอไล่เดตัวท่าก็ท่าขอไล่สิ่งก็ ตัวทักหาทักหาลายสีกูฟงทักคอไล่เดตัวทักหาทักหาลายสีกูฟงคอไปไหมลายก็มาไกลไปตัวฟงคอเนี่ยใช้ใช่มากาแต่จ้าไล่เดตัวกาแต่จ้าไปยังไงตัวเอ็งบอกว่ากูนั่งจีไล่เดลายก็มีหน้าต้องมองจวนเนี่ยเอ็งเนี่ยหูไม่น่าเลยลายเนี่ยไปยัดยันน่าเลยลายก็ตัวกูจะกำมือเบี้ยวไปเอ็งบอกจ้ากูจะพูดให้กาสีชาวตัวนี่เลยตัวเสกดูตัวไปลายน่ากูไล่ไปตัวมาละกูนั่งใส่ไล่เดลายเนี่ยไปยัดยันน่าเลยลุงอาเมียนี่เลย งั้นเราก็ลงเส้นได้ปะไม่ต้องพูดนี้เพี้ยนใจเลยเปล่าก็คนในใช้ซะสุดแล้วเนี่ยตัวนี้เปลี่ยนนามละพี่อยากให้เอาเงินตัวนี้มาละฮะตัวมาหาเส้นไม่ได้ดอกไม่ควรจะมีของเปลี่ยนไว้เส้นเป็นเราปีติดตัวเลยเส้นเอาตัวมาผมยังมองจังปีใส่จีนเนี่ยเที่ยวเล่นได้เปล่าหนึ่งเอาเลยหมดไม่จูดานเลยตัวมากาเลยเส้นติดตัวปีเช็ดดาวจ้าอาแม่จ้างพี่ไหนเด้เอาเด้อะไรปะเช่นเลยงั้นเอาไปตัวนี้ไปด้วยด้วยนี่เนี่ยปะใส่พี่อยากให้กูใช
ตัวสาวมันแดงดอดาทัดตัวเลยฮะมันเชี่ยวลงมาเชี่ยวนี่ยังอาบิ้งมาพี่ตัวบีนี่ยังอาไปพี่ตัวบีพี่อ่ะนี่อ่ะงามาปัตตาใครเนี่ยใช้เสื้อสุดแรงเนี่ยปัตตาอย่างนี้มาเก่าตัวเอ๋ป่ะตัวอะไรดีเอ๋บอกหกละมาเจ้าเนี่ยคิวมาใส่ตาละลายดูพี่จ้ะเชิงอาตัวมาปะคงเนี่ยพักกูเล่ากันบีนี่เลยเด้ตัวมาก็เชิงกูป้ามาพี่ว่าเชิงบีนี่นะล้วนนี่เลยเด้ฮะนี่ยังอาพี่เราคิวมาใส่กูไปเข้าบี เนี่ยงาเปียวเราคือยุ้งใส่หูไปเข้าไปเนี่ยงาเป็นมาปัตตาใครเนี่ยใช้เสื้อสุดแรงเนี่ยปัตตาอย่างนี้มาเก่าตัวเอ๋ป่ะตัวอะไรเด็ดด้วยเนี่ยมาพี่ชี้เนี่ยงาเปียวเลยสักเอาสาวคือยุ้งใส่หูแล้วเจ้าเนี่ยงาพี่ไปยังไงเฮ้ใช่ทั่วตัวเปียวเลยเด้อเจ้าตัวมาใช้หูแล้วเจ้าเนี่ยมองจีเลยเด้ใช้บุษงาตัวมาหูดอดาชันนี่แกปองไหมโชว์ใช่มาใช้งาตัวมาหูยุ้งเดียวเปื่อยชีเลยเด้ตัวมาหูใช้งายุ้งเดียวจีเปื่อยชีเลย
ตัวมาก็เชิงกูทุยอยู่เอากูปีชาใครเนี่ยเชิงอะไรตัวมาเปล่าเราก็ยูใส่ปุ่นยาบีตัวมาก็ตัวแค่เนี่ยที่ป่วยสีลาบีตัวมาก็ตัวแค่เนี่ยบอกตัวปงเนี่ยพิชชาอะไรเดตัวมาก็เชิงอะไรบอกตัวเจ็ดอะไรบีตัวแค่เนี่ยก็งูล้อชาตัวอะไรเดตัวมาหาเชิงกูมีลมพิวสีบีแค่เนี่ยบอกว่าหนีเสียงยังกงยงท่าอะไรเด ตัวมาเกรงบอกว่าหนีเอ็มยันเซนบีจะก้าวสีตัวอย่างเปลี่ยนไปด้วยเชิงอาตัวมาแล้วกูสั่งซื้อไหลบีตัวมากูพันนั้นเปลี่ยนไปด้วยเชิงอาตัวมานักขังกูอโปเอาสบีนั้นนี่เซตัวมากูอัตตาลงเนี่ยไม่ปีเดียบีอ๋อปีสองนี่ใช่เชิงอาตัวมานักขังกูนั้นนี่เซตัวมาอย่างนักขังกูใกล้ที่ไหลเดเชิงอาตัวมานักขังกูใกล้ไหลเดตัวมาน่าจะตัวมีปีเป็นสหายตัวเลยเชิงอาเรากูเพ่งเอาอยู่บีตัวมาเป็นสาเหตุตัวชากูทุ่นที่ไหลบีตัวมาชาเนตัวชากูย้อมวย
Shane ga saichai pyu mu niya jaw tuma atat shu jat la bi Shane go thu yai bi yong ni de to do tuma lo lu kaung te te ga Shane go blaw pe thu yai Shane ga lowa ma tong lou bi Shane ga tuma nakhan go sou nan ni nge tuma in ni ne go tu la shu win la bi tuma yin na go sou nin da de tuma ga Shane go po jaw la la jaw atat kong aw bi yong lai de tuma ga Shane go a kong tong bi yong bi tong lou lai de tuma Shane la ga lut twa han ne Shane pa go pe yai lai de Shane ga tuma go nan ni ye yai khan lai ya la jaw jaw twa de tu tri pyan win la bi tuma go ji lai de Shane nin taw lai daw nin taw taw tya lon la bi nin lou yet twi yat dan yet Shane ga tuma go myan maw jong ye ji bi tuma go sae phat lai de ma yat bu lowa ma yat bu niu ga yan chet de niu ga tacha tu la the lowa a pa ma khan nai u la ye niya nga a pai me phit ya ma nga o lut Shane nga o lut niu ga yan mong de nga o lut naw ma lut bu chet de niu ga dilo myo phat tha chan yin la ye nga myo dei ma tha nai naw niu ga dilo myo tat tat lo phat tha chan yin la ye thait chet de yan chet de
ไหนมาเราเชิงอ่ะตัวมากูเต้นเช่าสาพัฒนาจังยังรู้ไม่เอาตัวมากูยากาเชิงอ่ะเต้นพันนาบีตัวมาเอ็ดพิวเซนพวกกูช่วยตัวมากูน่ากาเชิงอ่ะเต้นพันนาบีตัวมาเอ็ดพิวเซนพวกกูช่วยตัวมากูอ่ะมาตะขาวมาที่เรื่องอันนั้นมาแข่งกันยาบ้าตัวมากูนั่นเนี่ยตัวมาเชียร์อะไรตัวพี่อ่ะไม่รู้ตัวมายุ่งจีท่าเก๋ตัวมาเนี่ยมองหน้ามาลุตั้งมาท่าเก๋เชิงอ่ะตัวมาเนี่ยแข่งกูยากาอยู่อ่ะคุยอ่ะงั้นไม่อยากส่งนั่งเก๋
Shane ha tu ma go pan na yin la yi si gang gu dan cha lai da chao. Tu ma go lut lai bi chi lai de. Tu ma go tu lut lai da ne. Tu ma ga tu go ma chi de. Nyan na lwe bi ngo ni de. La yi mo go ba ne ha. Ne wa yan chet lo ba. Ne mo go ba ne no. Shane ha tu ma myay yi go tauk bi bu lan lan lai de a chain ma. Tu ma ga tu lat go. Tu ma a ma thi si yan pauk thauk lai de. Nga ta ma thi ne. Ne wa yan mong ne Shane. Ni ya nga a lo ma tu ba nga khan na go yu ge. Nga khu myu cha mi ya be nga au nan ne. Ku nga khan na go wa Nen say jai piu mu lai lo ya si ham shi rong. Nen nai maare shen da ba. Nen nai maare. Raya nga. Raya ga tu ho chotou piu bi tu khanaka go phuen bi chotou lai de. Tu maara raya go da lo mami lai ba. Raya ga tu ho khanae piu bi ngô liya chotou lai. Tu ho raya ga mou nye lu piu ra. Dine su akhau bao mene ro ba. Tu lo ya ga raya go na jen zi ye su a tu ti ye. Tu sa ga raya go mi ba na ba go yu ta ta khuen dang bi. La ta me lu song piat ta re. Tapi memang ini yang tu seka kaya be tu sim teh naik me, naik buah gu tu juga biye, tu lagi gu gu kau melon naik ma, tu lalu ya jang naik tu gu mau tu abis pade, tapi me tu naik gu apa melu ya ba, tu gu be naik gu ni nak lalu naik ni aku, naik gu tu gu mau me tu gu naik gu tiap apa jang cedang gu tu jua kei sama siwa, tu baga naik gu cene yang ni dia bi dia sama bi pade, tu cing ma tu zaman gu tercah panai be, tu ayah bawa tu pengen ni ayah lai dia. Tu ayah ni yang lain yang kau senjai yang jauh ni lagi. Mana mungkin lah tu mah sahaja nol ni kiri. Mana yang kau senjai ni kau ni tu mah jatuh lagi. Tu mah kau ni tu mungkin betul yang lama nol ni kiri. Tu mah cawat ini nol lagi mah cawat ini apa lagi? Tapi mah tu mah mana yang kau cari jang tu mah jangan kau mohon ni. Tu mah yang cakap ni amian mungkin tu amian cai bini nanti lagi. Tu mah ni kau tu amian mo tenam dia cai amap sini. Tu mah amian jangan sampai out atau senar lagi. Tu mah awak tak kosen lah lagi, coffee wine ni mah, pih ye, amir ye, sheng ye, coffee tau ni ye. Tu mah teruk gombian lah lebi, ini bawa tu cuyan di nai sen. Lagi, cokol dan cang tu mah cokol cilen mego ye lebi, nak leh cilen de. Sheng ah tu mah go kopi, tu mah siu shao lah ni. Pale, tu mah sheng go piung ye mesir ye mian lah ni mili de. Lagi, ni tenang tau mula, alai bubi me. Tu mah ha sheng gombian mau jom ni ye cibi tiang piu lagi de. Lo, ah ngah tau me, ni alai bubi jam lo sheng de ba. Tu mah cakap tu sheng gua apa apa bih cakap apa pun lagi sen, sheng ah tu mah lagu suai lagi de, tu mah lagu yudi ya suai tarik sheng gua tu mah macam macam cerita lagi de, hai, ni ngau ni aku sangat bersyukur ni ala, ala kau lu sheng tu ba, mana boleh hai, ku cakap lu, mah hai ngau sombong sombong ni, lai ngau tu gua nanti tu amelu ni tu gua pion lagi de, lai ngau tu gua yang nanti tu amina, lai ngau bongsang ngau yang mungbi nanti ni dia bongmen, tu lai lagu amian lu pilih lagi. Mahoye lai tu gua cini dia milo cini bejang tu ye biar tuan ini. Lai gua tu le amian lo beli dah ni, apa yang tu amian song cah tuan lagi. Tuah ini ama lai nak jauh gua cini siang ni. Lai ha ini ha ni amian cah lai bi, ye mugu fongsa lai de. Tu mah sheng lai bula gua makan cema. Tu mah ha sheng gua kucing mah ye mung ni ni de. Tu mah ha sheng ni mana cema sayang cina lah jauh, tenang gua amian tuan ya mah cete. Tu mah ye mugu si fongsa lai dah ni, fongwen tuan bi. Kena jam ni muka kain lagi. Hello, Nai. Ni muka ni ayah cakap la. Eh, Nai, aku la ni bi. Ni esok masuk ni lagi no? Aku yau kah ni ni bi. Tuh mah ham ni muka esok mah ya bi. Kena masuk ni lagi. Kena jam ni muka dah sisi bi. Tuh mah si yau la ni. Ni muka yau la ni. Ni muka si la ni kau bawa tuh mah jalan bi. Tenan tu tuan lagi. Tuh mah lu tenan tuan ni rong kau bawa mah ni muka. Tuh mah la kau tu bi. Tuh mah gua cakap kau tu tu nama ni lagi. Nai, ni kau tau bi la. Ni muka ye sama si sama si yau dia mila dia mekan jang tu mah jang tuan eh, aku halam ni muka, aku biar ni. Aku halih, ye bawa tas ini, ni saya ni hulnya ikhaya yang hula. Tunggu biar ye ni si mohon bawa ni. Alah ni kau ini si tuan ini ni, alah ni kau ini melayang jauh tak sama yang ini, alah ngah biar jenah. Biar, saya ni ni ada kau nong tunggu la, di dah ni ni ikhaya la. Ni muka cakap biar lagi dah jang tu mah senjata mila tuan eh, hulnya saya tu mah ni ada kau nong tunggu di dah ikhaya. Tulu biar ye gua tu mana cegah,
ไอ้ใจสุดตัวมาโกงไม่ใช่ตัวไหนเนี่ยตัวมาโกโก้ใส่บุตรตัวบีเนี่ยโมกุไม่ไรเดี๋ยวโมข้าสงฆ์ฮะพาลูกมาไหมงาเสียตัวไรยามละอะกูตัวลูกยาละใช่เลยเอซี่ยังงายังไม่ได้เงี้ยมีตัวมาไล่เดี๋ยวนี้ตัวลูกมันมีมันได้เพียงเนี่ยตัวลูกยาเลยมันได้เพียงงามาเสียงในตัวมีเนี่ยโอเคไหมงามาเอซี่สั่งนี่จ้ะตัวคลิปลูกจริงเลยไอ้เราตัวเจ้าเนี่ยไอ้ตีงายังไม่ได้เงี้ยมาไอ้เสียตัวเดี๋ยวเอ้คุณลูกที่ไปหาเจ้าสุ
Anin bapa si ni me. Tanya kau siapa yang guna emas tadi beli di mana ye? Hmm, tapi apa dia? Aku tu mau kau naik ni mu. Tu aku beli lu cuma mahu bulu aku tanya. Emma, ni sebab macam ni, beli apa ni? Tu mana ni mu harga apa macam harga beli ni kena ide. Karena aja mah tu mah lu tanya yang nak ni. Kasi aku kaka baby, tu mah tanya tuan tu mau nak ni ide. Ni le yau dor siapa dia yang naik ni tuan tuan ni, naik ke fong sana ide. ตัวคนนี้ฟงเอาไว้ไม่ไหมไล่กันมาไกลไปตัวมันนี่ก็ไล่เนี่ยตัวนี้เราไม่ช่วยกันยามาไล่สิตัวฟงขอเก็บไปไหมไล่กันสับไปทารีตัวมาเสียสัตว์ทารีตัวชีไปไหมไล่กูไปตัวเช็ดเลยสาขาไล่กูตัวเดียวจะมาเสกุเก็บไว้อะไรเจ้าอย่างอาเชิงตัวบ้านจังไหมเชิงอาเจ้าหนุ่มอาไม่เคยไปจามาปอบิลาพี่สาวตัวไล่ผู้จ้าไล่เดียไม่เคยได้เชิงสีกูไปอันยาสุกับป้าตัวจ้าเลยแสดงหนุ่มอาไปอยู่พี่แกงอาก็มาลีเดียกูตัวเต้แต่ใจเก็บไว้ ไอ้กามาลีอยู่ตัวแค่สาจะเดี๋ยวเพื่อนเบี้ยวตัวเชิงเกลี่ยทำไมแม่ทุ่มเงินคลีกามาลาเก็บไปตัวหาไอ้กามาลีมาลายาเลยเจ้ามีงูตัวตีเชิงเว่ไอ้กามาลีเอ็งแข็งกูลาเก็บไรเดตัวยาวตัวไอ้กามาลีก็เชิงกูเป็นสิเป็นละสองเบบีเชิงกูตัวมันเนี่ยชุดตัวเชี่ยเบี้ยวจ้างสูนี่ไอ้เชิงมาตัวเย็นน่าจะเงียบเลยเชิงกูเลยไม่จำเป็นต้องเชี่ยเลยเชิงกูบ้าจังตัวเล็กๆตัวมีนู่นเลยยาริโก้ป้ามาไม่ปูเป็นยาไปเรื่อยๆเนี่
ตัวตุ้ยไล่ยาละกันเชียร์อาเนจ้าก็ตัวมาหน้าใหญ่เดียวเองตัวมาโก้ตัวก็จะต้องสักสักที่มาขันเชียร์ยาโก้ใช่จ้าตีกันยาเลยตัวมาโก้เป็นลูกจ้างเชียร์เต้นี่เนี่ยส่วนเองตัวมาโก้ยิ่งจะจับไปยังกังนั่นนี่ยาโก้อะไรกังยังขันเนี่ยที่ตัวไปทุ่มใจเดตัวจ้างตัวมาโก้ใจเย็นเลยตัวไล่เย็นเลยตัวที่ยาวมาไม่ใช่ยาโก้ตัวตีกันยาเลยที่ลูกเนี่ยตัวใส่เทม่าเชียร์อาเนจ้าเชียร์เต้ตัวมาหน้าใหญ่เดียวโก้ตัวยาวไล่ไปช
ตัวเนี่ยตัวก็เต็มหมดทั้งพี่ยังจู้จ้าบีเต็มหมดทั้งแค่ดีที่รู้เนี่ยเนี่ยตัวจ้าเราจ้องตาหาด้วยส่งไว้ตะคุ่มหาตัวลายอยู่เนี่ยมันไม่เห็นส่งแค่ดีลายอยู่ก็ยังอาจจะปูวิเชษียก้าวหน้าเราตัวตุ้ดีช้าไม่ยังตัวลายอยู่เนี่ยยินดีอย่างตัวแค่ดีแต่ในตัวมือเนี่ยมาลายอยู่ก็ตัวเพ่แค่ดีแต่ว่าแม่ลายอยู่ก็ตัวมือเนี่ยมาจู้ลายเดี๋ยวสาต่อสาดูจังเสียงจันนี่ยังรักกูลายอยู่ก็ตั้งใจจะมีโมกาตัวก็ฟ
ตัวเสี้ยวยาวดอกลายเปลี่ยวสีเหี้ยแข้งกูก้าวหน้ามาไม่ปีตัวลายเปลี่ยวสีหยาแข้งกูสวยดีจีน่าเกินไหนเด็กตัวแค่ไหนยาวดอกลายเปลี่ยวกูดูอยากตัวยันเนี่ยมาไม่มีไม่ติดดอกข้างซ้ายจะดีปอล่าแค่ปีลายเปลี่ยวกูไปพัดเชนสีปอล่าจังลายเปลี่ยวสีตัวปีไปพัดลายมีเด็กตัวกูกูไม่ยอมไหนเช็คให้อะไรตัวยันตัวเย่อมากูตัวก้าวข้างซ้ายจะดีพี่จีนี่กันเอาไปลายเปลี่ยวกูไปพัดเชนสีปอล่าจังลายเปลี่ยวสีตัวปีไปพัดลายมีเด็กต
ลายเอกสิกาเช็ดเดือดลูกอภิญญาเกิดอะไรเจ้าตัวอดีตที่เปลี่ยนเกิดอะไรตัวเส้นสามีไล่ด่างาลายเอกาเชยมาสุรามันเองทำไมเชยกูไปตัวอันนั้นอยู่เจ้าลายเอกาจ่ายเอกามีจ่ามีเพื่อนหนึ่งมาลูกตัวด้วยกันลายเอกาอภิญญาไม่ใช่เว้ยเชยจ่ายเงินนี่นายยามาลูกตัวด้วยกันบุ๋ยลายเอกาอภิญญาเกิดเส้นมีเชื้อสายกันเนี่ยก็มาลีที่เอาลูกตัวด้วยนี่เองคุณเชยมาตัวลายเอกูเช่นนี้ไงตัวมาลงเงินเดียวชาวลาลงมาเสียใจทารีตัวเชย ตัวลำบากเช่นเดียวกันเช่นช่วยเองเช่นกูรออาชาดีแล้วเนี่ยเว้ยอันนั้นอยู่ร้องไม่รู้ตัวส่งเพื่ออะไรเดี๋ยวลายกูตัวเจ้าลีเช่นไม่ลายลีสุรากูตัวดีท่าไม่ลายลายกูตัวส่งช่วงมาขนาดนี้หรอวะกูลายกูตัวยันด้วยเช่นเดียวกันลายกูฟงข้อรู้เรื่องไม่ยากแล้วจังตัวเส้นไม่ใช่หรอเว้ยกูเช่นมาลายเด่นแน่มาเนี่ยชื่อเนี่ยมันลายลูตัวเส้นสามีอะไรเดี๋ยวเช่นมาตัวเวสามีเลยบีก้าต่ออยู่กันลายเย่เด่นแน่ชื่ออย่างสิโอ้ก้ามังบีนาเกล
ตุกาเรมาลายโกทายซ่องนี่ไลเดตุนายจีไลตอมงเลตนาอีชินีบีဖြစ်တယ်လာရိတ်တို့တနန်းအချိန်ကမပြီးသေးဘူးထင်တယ်သူကားရဲမှာလာရိတ်ကိုထိုင်ဆောင်နေလိုက်တယ်သူနာရီကြီးလိုက်တော့မုန်းလဲတနာရီရှိနေပြီဖြစ်တယ်လာရိတ်တို့တနန်းကသုံးနာရီမှာပြီးမှာဆိုတော့အချိန်နှစ်နာရီကျန်သေးတယ်သူလာရိတ်ကိုတွေးဖို့ဆိုအချိန်ဘယ်လောက်ကြာကြာသူစောင့်နေပါလဲသူတနန်းပြန်မှာအကြာကြီးကားပေါ်မှာအိပ်ပြီးစောင့်နေလိုက်တယ
तू चाहे इधर आ जामा काम हो मातू ऐ नहीं हों तू लगोटी आया का लाठी भी तू को नो नहीं आगो तू तेरी ठामी लाइटे ये लोग पहुंची लाइटो तू यहाँ से आ रहे लाये क्यों बे खुशाई तुम्हारे पालो नहीं आ रहे लाये भी आगो तू क्या मैं पीवे काम होगा नहीं मैं ऐसे भी लाये को अलवान पी पा लाइटे साये काले शाइन से तुम आगो पा लाइटा जा लाइटे क्या पा लाई मिये तू हाँ लाये को अलवान पी पा भी क्या नो लाई भी लाये को मैं नो जा ची लाइटे लाये मैंने आगो फोन से डा पालो मकाई ना ले को लाये को यहाँ लवान या सही ले बुरे लाये इसे दिए ला ती ती बारे को शाये मैंने आ लाये फोन पर चुई ठाउं दान हुआ को शाये से बुआ लो मिलो टाउ में मारे ना तुम आ शाये से को नहीं बोला यारे तुम आ को क्या प्यानी यारे को शाये से को तुम आ मती सी चे मा शाये से दा अप्या मांगो ती दो आये तुम आ को ठाके ले में तुम आ शाये से ने मखे चे मा तुम आ शाये से को अप्या मां प्यो प्या बो सेंते में प्या ती बा तुम आ सेंजा ने चे तुम आ रो सी वो म्या मो याँ ना गे लाये मैं प्या ने उला ओ को शाये से ले याँ ने आओ ये मो लाये को चनो रचा खो दो में ना होके या मारे को शाइन से लाये को खो दो बे एं वो प्या मो बी लाई पाना सही चा वाम ये मो का गाँव ने भी तो ना गानी छा दो लाई दे तू हाँ लाये को गाँव हो तो जैसे भी सातां साइन टा साइन तो खो दो लाई पारे खना जा मा तूने लाये ऐ सातां साइन मा सातां नी जा रे लाये को तू ते छा छा जी लाई दे लाये ने तू मटू यारे टी ये ट्रेन माने ने पेंग दो नो लाये का तू गोम जीवे तू मा पी छा रे सातां टी को सा नी दे लाये को ने लाये मटू यारा टी ये बेशी दिए लाये ने पेंग दो नो शाइज़ा योटी या मिलाई डे सगा जाओ तुम्हारे को गोगो मलों मले चे द्वारी तुम्हारे पेंग द्वारा शाइज़ा में शाइज़ा तुम्हारे एक है बिया न्यागा साबे तुम्हारे काम काम ए यावे सिसे ये बिंग होने यारे तुम्हारे छांग डे चहला भी शाइज़ा त्यां बियो लाई डे अम्म हो डा कुशाइये कुशाइये सिखनुवा लाये का शाइज़ा हाँ तबोचा स्वाप्यों भी तुम्हारे काम हो पाऊँ लगे। लाये गाले शाइज़ा काम पाऊँ डागो तबोचा स्वाप्यों लगे। छोटे तुरो चीनू नहीं जा रागो तबों खोया नहीं है तो शीन यागो तुरो मती भे। शेंडिया लाये जागा कुछ लेरी ने भी चलो भी आने योंगा ने गोवे भी कोंबो चेप्पे ले भी ठाई चालाए गे। तू साई को चीपी मी लाइटे मैं भाई अरे भाले तू बे दो भाले मत बाव बॉस अरे लुआ बॉस ही हो बेबी वहां से लो प्यो भी प्यान तो आवे चनो ले मम्मी ना याओ तू साई को ची लाइवे मैं भाई मैं सब प्यार भी छा तो आखे लाइटे तू री साई को पाव भी साई ठे आधा बंगो तू ची लाइटो तू अन ओ तो भी चचे ठो कर तो आरे रे डब बंगे मा तू लाये ने शाइजा ने प्यो ने भी चीनू ने जाने बंगे बे तू अरे बंगे को मची रो बे ดอดาทรัสซอนเนี่ยแทบบ่งนี่กูสึกฉีเป็ดไล่เดนายเองงาสกาวน้ําท่องเนาะงาเปียวนี่เอาเนี่ยกิยุไม่ใส่มาหรอกนี่ก็เลยงาญาณีมาบ่เข้าดอกตู่ดอดาทรัสซอนเนี่ยนายเอกกูเจ้งไล่เดนายเอกเดียวชายซันเนี่ยตะวาจีตุ่ยบีโมฉุ่มมาเปลี่ยนลาเกเดตู่มาไอ้เนี้ยกูเปลี่ยนลาเนี่ยเอแกเนี่ยมาเชิงงาเป็ดหน่ะดีเนี่ยตู่มากูทายบีจี้เนี่ยกูตู่มาจ้านตุ่ยไล่เดตู่มาเชิงกูกิยุไม่ใส่เผอพอจะตู่แต่งหยาเปลี่ยนไล่
Tuma Shengu lan tuan miye. Sheng, ni dah baru dah lengang rosan. Shengga Tuma gu mianna di ne zibi, ba ma ma piobe apo datu bui ti na ge. Sheng, ni ngau au cha bi, ku cha bi no? Ni ngau pa lom nu le Sheng, au cha bi. Tuma alan da jane Shengu tu yai bi, o bio ni he. Shengu palau pe Tuma ga tu yai ni ba zi. Ma chong nuk pe tu khane gu, Tuma gu bui ti na ge de. Tuma gu bui ti la bi, tu kene bo do pong ne miang pi cha lai de. Shengga Tuma gu kene bo do, Sheng ne pi cha lai da jau. Tuma kha na da ya re. Shengga Tuma gu kene bo do pi cha bi ya ne, tu khane ga gu lo miang da cha lai de. Shengga lo cha bi ya ne, Tuma gu shiwe re a jing ne zi bi, tu en ji gu chu lai de. Sheng en ji chu lai da jau, Tuma ni long piu da re. Sheng, ni ngau pa lom lu le. Shengga en ji chu bi ya ne, Tuma si gu shao na ke de. Tuma ha Shengu jau bi kene boga ni gong yong bi tha bu ju za lai de. Shengga! Tuma cha lo miya ao, Tuma la gu sui bi, Tuma gu bo amya o mu lai bi. Tuma lana pa gu iya ne pi ka cha lai de. Shengu ya ga miyan zan lo na jau. Tuma cha lo miya ro bi, alana za ne jiong ni miye. Shengu ngau lo, ngau lo, ngau! Tuma ha Shengu o bio ni nye, Shengga Tuma gu yo di ya na lai de. Tuma ha Shengu ya jang ni lo biu da bi, a ten jiong ni miye. Shengga Tuma na khan gu apodale, aodale, so nani ye.
ตัวมาโกเชิงนั่นนี่ยาเจนนี่ยาเจ้าตัวมาอัตชูเจ้าหน้าเกย์ตัวมาอัตชูยาเจ้าหน้าเจ้าเชิงนั่นนี่ยากันนี่ลูกอ๋อตัวมาอัตลงเนี่ยมาปีตาสาวออนไลน์ดิเชิงอ่ะตัวมาโกนั่นนี่ยาโกนี่ลูกเนี่ยยังไม่มาเช่นตัวมาหาเชิงเนี่ยเทมาอย่างลูกไม่ยากหน้าเจ้าอันนี้ยากขนาดไปยังยี่บาทเจ้าหน้าเองโชคหาเชิงอ่ะตัวมาโกนั่นนี่ยายังไรไปตัวมาโกจีบีเจ้าหน้าเดย์นายเอกนี่ข้าสังหารน้ำมันเท่า ตัวมาเชิงเปล่าไรดาวกูอ๋อนี่เองเชิงอ่ะตัวมาเลยแรงกูยูดีอ่ะโจ้เวนนั่นใช่ไรเดตัวมาเลยแรงกูเชิงอ่ะนี่ยาเล่มมาจากอาญาปายานั่นใช่ไหมเดตัวมาเชิงนั่นนี่ลาวกูมาใจเย่เชิงชกทารีตัวมาเล่ากูเอ็ดยงยังไงเชิงอ่ะตัวมาเล่ากูเล่าไม่ยาวตัวแรงเนี่ยชกทารีเชิงเอาล่ะเอาล่ะเล่าแรงก็มาใจกูล่ะเชิงอ่ะตัวมาเปล่าเปล่าตัวมาเลยแรงนั่นพันหัวอาญาปายาสันนั่นนี่เจ็บเองเชิงเอาล่ะเนี่ยไม่ยอมมาเน
ตัวมากูนั่นเองตัวมาเล็กกูชกท้าเลยตัวเล็กกูหลบไปตัวกระบะกูเผาไหลเดตัวมาเมียหลงพิวตัวมีไปแต่กองยองท้าผมเป็นไรเสียงเชียงอาตัวมาเล็กกูตัวกระบะเนี่ยมีอาชีพไปชกท้าไหลเดเชียงอาตัวมากูกระบะเนี่ยชกไปหนาตัวมาเอ็นจีเจดีไปกูยอบอลีไปกูยอตะขาเลยชกไหลเดเชียงอาตัวมาอ่ะปอบไว้มาชีเอ็นจีไปกูชกไหลไปตัวมาเอ็นเชอรี่ดีไปกูชานายยังไหลเดเชียงมาลงเนี่ยงอเลยมาลงบ้านเนี่ยเชียงอาตัวมาเชอรี่ดีไปกูชานายยับปีนี่ ตัวมาโนดีกางกูอัตเตอร์ยานเนี่ยใกล้ไหนเดตัวมาเอเชอรี่ดีไปกูตุ้งใส่ใจจ้าพี่มูนี่ไงตัวมาเอ็บพาวมีกูช่วยไหนเดตัวมาเอ็บพาวมีไปกูช่วยพี่ยันเอาตัวมาอัตเตอร์ยังกูว่าตะขาเลยช่วยไหนเดทั่วที่มาตัวมาขันเอากูมาเอาเวสาร์ไปมิชิโยราจ้าตัวมาไม่น่าบุบีอัตเตอร์ยังไม่ติดชัดตัวมีไงเชิงเอาตัวมาเอาเวสาร์ไปกูช่วยไหนไปน้าตัวมาไม่เนี่ยเบาสาวกูว่าตะขาเลยช่วยไหนเดคู่โซตัวมาเนี่ยเชิงเหยียดขันเอากูมาเอาเ
ဒီညတညာတော့အလုပ်မပေးဘူး။ဒါပေမဲ့ငါညှင်းသားမှာပါ။အဲမလုံနဲ့မလုံနဲ့တော့ရှိန်။သူမဟာရှိန်ကိုအလန်တကြားနဲ့အော်ပြောပြီးတားလိုက်တယ်။ထိုအခါရှိန်ကသူမကိုပြုံးပြလိုက်ပြီးသူမလိပ်ပြာတဲ့သူ့ညီငယ်ကိုအတွင်းထဲထိရောက်အောင်ထိုးထည့်လိုက်တယ်။ငါညှင်းသားပြီးမှပါလိုက်။ညို့ငါပိုင်နေဆိုတာနဲ့အမြဲတည်းရအောင်။ငါဒီညတညာလုံးဖန်တီးပေးမယ်။ရှိန်ကသူမကိုထိုးသို့ပြောပြရနဲ့စတင်နှုတ်ရှားတော့တယ်။သူမဘဝကိုရှိန်ကဒုတိယချိန်ယူလိုက်ပြန်ပြီဖြစ်တယ်။သူ့ခန်းထဲမှာအသားချင်းထည့်ရဲ့အတန်းနဲ့ဓာတ်ရိုက်ကြီးတဲ့အတန်းကတညာလုံးပဲတင်ထပ်နေလေတယ်။မနက်မိုးလေးတော့သူ့မမျိုးလုံးကိုအတင်းဖွင့်ပြီးထားလိုက်တယ်။သူ့မအမြန်ထားလိုက်တာနဲ့သူ့မအောက်ပိုင်းကနားကျင်းနေရကြောင်သူ့မပြန်ထိုင်ချလိုက်တယ်။ရှိန်ကိုသူ့မကြည့်လိုက်တော့ရှိန်ကနှင်းချိုက်စွာအိပ်နေစေတယ်။ရှိန်ကညခါတညလုံးသူ့မကိုဆက်ဆံနေတယ်။သူ့မကိုရှိန်ဆက်ဆံလိုက်တာမနက်နှစ်နာရီတောင်ထိုးသွားတယ်။ရှိန်ကညခါသူ့မကိုမညာပဲတညာလုံးအနိုင်ကျင့်ခဲ့တယ်။ရှိန်ကသူ့လိုချင်တာရပြီးမှအိပ်သွားရှာတယ်။သူမဟာညကတညလုံးရှိန်ရဲ့အနိုင်ကျင့်ခြင်းကိုခံခဲ့ရရင်သူမရဲ့ဘဝကိုရှိန်ကနောက်တစ်ချိန်ထပ်ယူခဲ့ပြန်တယ်။သူမကတော့ရှိန်ကိုမုန်းတထပ်ပုံမုန်းလာတယ်။သူမရှိန်ကိုမကြည့်ချင်တော့၍သူမရဲ့အဝတ်စားတွေကိုကောက်ပြီးအမြန်ဝစ်လိုက်တယ်။သူမအဝတ်အမြန်ဝစ်ပြီးသူမအခန်းထဲသို့ပြန်လာလိုက်တယ်။သူမအခန်းထဲသို့ဝင်လာပြီးရေအမြန်ချိုးရန်ပြင်လိုက်တယ်။သူမရေချိုးတော့သူမရဲ့အောက်ပိုင်းကမှတက်အောင်ဆေးကြောရန်ပြင်လိုက်တယ်။သူမအောက်ပိုင်းကိုဆေးရန်လက်နဲ့ထိလိုက်တော့နာသွားတာကြောင့်သူမနှာခေါင်းရှုံသွားတယ်။သူမရေအမြန်ချိုးလိုက်ပြီးတင်းနှန်းသွားဖို့အမြန်ပြင်လိုက်တယ်။သူမတင်းနှန်းသွားဖို့ဥပ္ပေစာရွေးနေတော့သူမအခန်းတကာရုတ်တရက်ပွင့်လာတယ်။အမလေးအခန်းတကာရုတ်တရက်ပွင့်လာတော့သူမလမ်းသွားမိပြီးကြည့်လိုက်တော့ဝင်လာတဲ့သူကရှိန်ဖြစ်နေပါရဲ့။သူမအခုချိန်မှာဗောလီနဲ့အတင်းငံပဲဝေးရသေးရဲ့။သူမရှက်သွားပြီးသူမရဲ့ခန္ဓာကိုယ်ကိုသပတ်နဲ့အမြန်ဖုံးလိုက်တယ်။ရှိန်ကသူမကိုခက်တီတီနဲ့မပြုံးမယင်စိုက်ကြည့်နေတယ်။ရှိန်နင်ငါခန်းထဲကိုဘာဝင်လောက်တာလဲ။ငါဝင်လဲနေရတော့ထွက်သွား။အခုထွက်သွား။ဓာတ်ရိုက်ကသူ့ကိုနှင်ထုတ်နေရင်သူမခန္ဓာကိုယ်ကိုလုံးအောင်တပတ်နဲ့ဖုံးနေတယ်။သူကလာရိုက်စီကိုရှောက်လာခဲ့ပါတယ်။လာရိုက်သူ့ကိုကြည့်ပြီးနောက်သူတစ်ဖြည်းဖြည်းဆုံးလိုက်တယ်။ဟာလာရိုက်ဘာတွေဖုံးနေရလဲ။နှင်ခန္ဓာကိုငါမမြင်ဘူးလားကြာနေရမယ်။သူထိုးတော့ပြောလိုက်တာကြောင့်သူမမျက်နှာပူပြီးရှက်သွားမိတယ်။နှင်ပါစက်ကိုပိတ်ထားရှိန်းတပါ။ငါမှန်နေပြောနေရပဲလေလာရိုက်။ဘာလဲနင်ကရှက်နေရတယ်။မရှက်ပါနဲ့။နင်နဲ့ငါနေရင်လင်းမရပြီပဲလေ။နင်တိတ်ဆန်းဘာလင်းမရလဲ။ညောငါလက်ထပ်မယ်လို့ထင်နေရလားရှိန်တပါ။ငါကိုရှိုင်းကိုပဲလက်ထပ်မှာ။ငါလေ။ तू ကလာရိတ်ကိုရှိုင်းကိုပဲလက်ထပ်မယ်လို့ပြောနေရကြောင်း तू ဒေါသထွက်သွားပြီးလာရိတ်လက်ကိုဆွဲပြီးဖန်နှန်းပြစ်လိုက်တယ်။လာရိတ်ကို तू ကလက်ဆွဲပြီးဖန်နှန်းလိုက်တော့ तू မလက်က तू မကိုကိုဖုံးထားတဲ့တပတ်က तू မလက်ထဲကနေလွတ်ချသွားတာကြောင့်အခု तू ရဲ့ခန္ဓာကိုယ်မှာဗောလီနဲ့အတွင်းငံပဲရှိရော်တယ်။
ตัวมาเช่าตัวไปเชิงหูตัวมาอ่านหลอกเอาทุยใหญ่ใหญ่เดชเชิงหูตัวมาก็นั่นอย่างมันหลบเหตุตัวมาข้างหน้ากูกูพูดแต่เนี่ยตัวมาเนี่ยนะปูบีเช่าลายงูลายมือเชิงหูตัวมาก็นั่นอย่างหลบลายไปตัวมากูกระเด็นบอลตัวโตเท่าไรเดชฮะเชิงเนี่ยเนี่ยมันจะโซซิงเอาพะโล้มหรือเลยยิ้มออกมาไม่เจนเนาะเชิงหูตัวมากูเปลี่ยนวิธีไปกระเด็นบอลตัวเท่าไรโทรหน้าตัวมาเอ็ดหน้ากูพูดแต่เนี่ยตัวมากูโทรตัวเปลี่ยนไรเดช เนี่ยใช่จะสุดแล้วก็ไม่ตัวมาลูกยามไม่ไล่จูบมาอู้มาลูกเนี่ยเนาะเชิงเชิงเอาตัวมาเหยียดขนาดกูโทรตัวจีบเดียวเลยเดชไล่เนี่ยยันไล่คุณเนี่ยอุ้ยซาอุ้ยทารีปงซาปูพี่ก็ไล่ราจังเนี่ยสวยแล้วเนี่ยไล่ยันเช็ดเดชเชิงน่าบุกอ่ะเนี่ยเชิดดูมาเนี่ยเนาะเนี่ยเชิดดูมาเนี่ยเนี่ยตัวมาเชิงกูเอาเบี้ยวเนี่ยเชิงอ่ะไอ้ยาบอดตัวมากูกูเอามือไปตัวมาแล้วเนี่ยพักกูโชคดีไอ้ยาบอดพี่ทารีเชิงเอาเหรอคุณ
你不要走路呗，你用牙太油毛嘛。不露脸，谁好都骂来两个你呀，奶奶来的，都骂个谁来干你呀啊，熊皮来的。啊，你二来等啊，都骂二来等后边谁等你去的？都骂个谁臭叉叉干的，一定用来比谁我都骂啊了啊。谁也不空过，都骂该来多张皮的，谁好都骂该来大张那大皮，都骂个说来没用。都骂个谁来干了蛋的，都骂他把狗都骂也狗嘛，俺娘臭来的，给骂不烂谁的吧。你咬我们的鸟了，那真有鸟没鸟天鸟了。阿姨，你咬我的给改点哦，啥的？你咬别别没拿去。谁咬都骂那狗随便，那都靠他臭来比，都骂人哪哪哪来的？不露脸谁？不露脸，露不露？都骂那谁哭了骗你耶？看谁敢敢靠单张来呀嘞？谁敢敢靠单张来单张？都骂狗男的呀也来的。阿姨表，你们差丢了，我那啥啥样，没拿得比，没谁拿个，还没入奥马上你们。抽卡都骂哈谁派他那个，真有比谁牛多来的。都骂谁牛面上的菜头比，比有人啊追的，我为啥子上过去比？我为两眼也就干那都问多来的。看那咋都骂为来比穿烂了，都骂看那骂谁没信用的。都骂谁爱多呀比，都骂跟那把车的那边太差来的。都骂苦谁牛叫米多的，谁啊都骂我看没有这么细微，奶奶奶奶，俺奶奶真的，谁啊啥个那个都骂把俺老谁死给人了。谁家奶奶的家奶奶都骂天呢？都骂那看过，都骂天气来着。谁和你家有，没你家家有，苦有奶奶家家，都骂那看看富养你的。都骂身上那些风雨哪个的？都骂进来着面目新看呗。Hello， 表面目。大爷，你可等那多不变那边了？我变没变面目？但那年纪呢？我呢表来是有点变罢了。后边我有哪没大爷？我那也要人放车上来没？大伯侬面目？都骂风车来比，都骂也是那边一股手臂凹到身上来的。都骂凹到身上了，阿皮那边个咖啡外嘛，咖啡当你的。谁我让么对呗？都骂谁咖啡外嘛么是伢子，都骂谁车来车来多太来的。阿姨表，阿姨表这些。那时候谁阿妹个都和你老靠来打仗，都骂烂多的。阿妹个都骂别只口口老呆，手拗呆，都骂个你老靠比东的似的。你以前来杀追你的样么啦？我买单皮子。都骂过阿妹个，我来打仗，都骂面貌中比阿妹公子来的，阿妹又不都表表嘞，不都问我表表表，也没招。你以前呢，没追那条路，阿妹表他来弄哪一表？你把路伢子搞，哪么吵哪嘞？阿妹都没有把路抽钱呀嘞，抽钱也没哪一表，你阿姑说表么好找呢？深夜白骗你去，你这多你三骗一骗，么好人阿说么说呢？你有深夜面中来他白马骗呗？哥们，深夜哪一夜没个老外哦？哥们阿为面中事先不要。就够没有谁差没。都骂没个谁陪我表来点这个账，都骂你能表多少嘞？都骂谁呢？那么差钱吗？都骂谁在顾外吃的？都骂哈谁呢？没个老外户那么看难要账？都骂阿妹个二比表来的，那么差不？他比谁我们有难哦？他比那么看不？我看了没有？你阿先生那看阿妹哪一条？你年我们就啥呢？阿妹都弄我们这腰，阿妹吃的了呢，那差了多少呀嘞？他比来吃的，他比来。他没吃的都能来他吃那包了，他没入我这口缸的妈哩，阿大的妈哩，不都嘛？他没看啥结果，他没追白家伙，他没入毛嘞，都嘛哈？没有我表比硬件版都撇出来开，他没入不露江个没事吧？都嘛没地吧？都嘛在那屋里没多少钱吧？都嘛苦死一样受罪呢的，苦钱嘛都嘛追来点个，啥子股撇的，啥子股都嘛撇满的表表没，啥子股都嘛先碰下没，都嘛抽到追来人，都嘛啥子事都疯狂来的。都骂靠来打嘞，啥意思啊？七千干来的，
Hello, Lai. Kushai. Lai, go, kuja, jen, lakho, wala. Ye, di, pio, zan, shiru. Hobi, Lai, ku, bama, le, pio, kula, game. Lai, ku, Lai, do, yakwe, lante, ma. Kushai, ho, sound, ni, lame, no. Hobi, kula, game. Lai, kana, sound, no. Tuma, shine, zan, pio, be, phone, cha, like, day. Ain, now, yemo, go. Tuma, go, lama, jo, robe, then, I go, di, out, tebe, twa, like, go, sapo, like, day. Tuma, ha, shine, zago, tuma, ye, ain, shima, lama, konzi, jema. Tuma, me, dre, twa, in, pitana, tali, me. Tuma, ha, shine, zago. ตัวมาหาช้างจะกูตัวมารู้ยักษ์ก็ยังแลนที่มาทศสังนี่ไรเดขณะจารึกหาช้างจะหาตัวมารู้ยักษ์ก็ยังแลนที่มาตัวมากูน่าจะไรเดตัวมาหาช้างจะกับบอดจะไปช้างจะเขายานากูไรเกเรไอ้หนาวช้างจะเนี่ยสักอีสิบเดียวบุสาต้องใส่ตันยากูยืบีลากันไรเดสาต้องใส่กูยาวดอช้างจะกับตัวมาจ้ะสาต้องจีกูมาไรบีหนาวตัวมากูทุ่ตุ่เดียวไรเดไอ้กูยืบีเดียวเสียชีลูซูไปเดียวมาเลยเดียวโหแล้วไอ้กูช้างกูเดียวเสียเลยชีลู เหมือนข้าจะเลี้ยงเหรอกูใช่แค่เดียวสิบ้ากูเลยไปพยาบาลเลยพยาบาลทำไมต้องคุยว่าเสียกูใช่แล้วยี่พยาบาลรู้เป็นยังเหมือนข้ารู้เป็นตัวเองแล้วยี่กูเซ็งสู้บุแล้วยี่ต้องสู้จริงไหมพี่ว่ามึงต้องดูแลป่าเลยกูใช่แล้วยี่ชอบตัวพยาบาลได้จังใช่สัญญาคงเป็นตัวเลยแล้วยี่กับพยาบาลมาบุพ่อเหมือนข้ามาบุตัวอ๋อเราต้องสู้ยาเลยกูแล้วยี่ปงจังอ่ะเรื่อยๆแล้วพี่นี่ยังปงไหมพยาบาลแล้วยี่กูน่าทำไม่ไหว ไล่หาตัวผมยังได้เงินเนี่ยจีบีโทรตัวเปล่าเลยกูใช่แต่แกรอเลยไล่เนี่ยเชียร์มองหน้ามาเย็นหรือไม่หอบหึไล่ซาไล่เดี๋ยวสกัดจังใช่จะเอ็นอ้อตัวไม่เป็นเห็นหรือเยอะๆไล่ไม่ได้โทรน้องไล่ทับเปล่าไม่สกัดกูตัวเศร้าหนีไล่เดไล่ไม่เนี่ยเชียร์พี่อ่ะไล่ดูงานเนี่ยอยู่ในโรงงานอยู่ท่าจ้าไล่เนี่ยเชียร์พาตัวตามมาไม่ต้องเสพกูใช่กูไล่กูเชียร์เนี่ยมีบารีอะไรทับกูซีเจนี่ใช่ ไล่เส้นเห็นแล้วไม่ทัดเชียวไล่ยังบอกว่าเลือดเว็บบอลนี่เนี่ยกูใช้หัวไว้ไล่ยังวิ่งเท่าเจนเลยตัวมาหาใช้จากกูทั่วตัวเปล่าเลยไปตัดเจนช้าเลยเดตัวมาเนี่ยใช้หนูไอ้แค่ไม่ยากกูตัวมาใช้จากกูเปล่าเลยพอจะเอาเนื้อสุดหรอใช้จากกูตัวมาใช้เนี่ยไอ้แค่เนื้อสุดเปล่าเปล่าไงตัวมารู้ส่วนเท่านี้ยังไม่คลิกกูใช้จากกันแล้วแค่น่ะแล้วมาแค่น่ะไม่ตีไปไล่ยังทั่วตัวเปล่าเลยแต่จังตัวเปล่าตัวไม่ยังไล่ยังกัดตัวกูบอ
ောင်သူပြောသွားမိပြီးဆုံးဖြတ်ချက်တစ်ခုကိုအလင်းမြန်ချလိုက်တယ်။လာရိတ်ကိုလည်းလာရိတ်ကိုဝန်ခံစရာရှိတယ်။ဆိုင်းဆက်ကဝန်ခံစရာရှိတာကြောင့်သူမဟာသူပြောမဲ့စကားကိုခေါင်းငိတ်ပြီးနားဆင်လိုက်တယ်။ပြောလေကိုဆိုင်။လာရိတ်တကယ်တော့ကို့မှာလွန်ခဲ့တဲ့6လတုန်းကစိတ်ဆက်ထားရသူရှိ။ဟင်?သူမကဆိုင်းဆက်ထိုးထိုးပြောလိုက်တာကြောင့်မျက်မှောင်ကျုံမိသွားတယ်။တကယ်တော့ကိုသူ့ကိုလက်ထပ်ဖို့စိတ်ဝင်စားဘူး။သူ့ကိုကိုမိဘတွေရဲ့ဆန္ဒကြောင့်စိတ်ဆက်ထားရုံပဲ။ကိုသူ့ကိုလုံးဝစိတ်ဝင်စားဘူးလားရဲ့။ကိုလားရဲ့တယောက်ကိုပဲချက်တယ်။ကိုလည်းလားရဲ့ပြောသလိုပဲ။ကိုလားရဲ့ကိုပဲလက်ထပ်ချင်တယ်။လားရဲ့ကိုကိုလက်ထပ်ပြစီ။လားရဲ့နဲ့ဆိုရင်ကိုဘာမဆိုရင်ဆိုင်ဖို့အစင်းသင့်မယ်။လားရဲ့ကိုကိုယုံနေမလား။ဆိုင်ဆက်ထိုးထိုးပြောလိုက်တာကြောင့်သူမအားတက်ပြီးပြောသွားမိရင်သူမဟာဆိုင်ဆက်မေးရာခေါင်းငိမ့်လိုက်ပြီးအရှက်ပြေခေါင်းငုံလိုက်မိတယ်။ထိုအခါဆိုင်ဆက်ကသူမလက်ကိုကင်ပြီးနန်းဆိုင်လိုက်တယ်။သူမကလည်းချစ်ရတဲ့လူကနမ်းလိုက်တာကြောင့်သူမပြောသွားမိတယ်။ထို့စဉ်ဆိုင်းဆက်ခွေးမသားမင်းလားရီလက်ကိုအခုလွတ်လိုက်စမ်း။ဟင်?သူမတို့နှစ်ယောက်သားကြည်နူးနေကြစဉ်ကြားလိုက်ရတဲ့အတန်းကြောင့်သူမအလန်တကြာကြည့်လိုက်ပြီးတော့ရှင်းဖြစ်နေတယ်။ရှင်းကသူမတို့နှစ်ယောက်ကိုဒေါသမျက်ဝန်းနဲ့ကြည့်ပြီးစားတော့ဆိုင်ထဲကိုဝင်လာတယ်။စားတော့ဆိုင်ထဲမှာလူသိမ့်မရှိတော့တော်သေးတယ်။ရှင်းကသူမတို့ကိုမထန်နေတဲ့မျက်နှာနဲ့ကြည့်ပြီးသူမတို့စီကိုရှောက်လာတယ်။ရှင်းနေဒီကိုဘာလာလောက်တာလဲ။ငါဒီမှာရှိရဘလို့လို့ပြီးသိရလဲ။နေရတာငါမေးရမှာလားရေပြု။နေရအိမ်မပြောင်းမဲ့ဒီကောင်နဲ့ဘာလို့ဒီမှာရှိနေရလဲဟမ်။ရှင်းဟာစားတော့ဆိုင်ထဲမှာရှိနေတော့လူတွေအားလုံးကိုဘယူးမဆိုင်ဖဲ။သူမကိုအော်ပြောလိုက်တယ်။ထိုအခါစားတော့ဆိုင်ထဲကလူအနည်းစုကရှင်းအော်လိုက်တာကြောင့်သူမတို့ဘက်ကိုကွက်ကြည့်ကွက်ကြည့်လှုပ်လာကြတယ်။ရှင်းနေဘာလို့အော်ပြောနေရလဲဒီမှာလူတွေရှိနေရလဲ။တူတူပြောလို့မရဘူးလား။ဟာပြောပါမေး။နေရငါဒီကောင်နဲ့မပတ်သက်ပါနဲ့လို့အတန်တန်တားနေတဲ့ကြားတွေကငါစကားကိုစောက်ပြုံဆိုင်ဖဲ။ဒီကောင်နဲ့ထတ်တွေ့နေသေးရဲ့ပေါ့ဟမ်။ရှင်းကသူမကိုထိုးထုတ်ပြောရင်သူမလက်ကိုစောင့်ဆွဲလိုက်တယ်။ဆိုင်းဆက်ကလည်းလားရိတ်ကိုရှင်းကသူ့စီကနေဆွဲခေါ်လိုက်တာကြောင့်သူခုံကနေအ мян ထားလိုက်တယ်။ရှင်းမင်းလားရိတ်လက်ကိုလွှတ်လိုက်။ဟာဘာလို့လွှတ်ရမှာလဲ။မင်းကဘာကောင်းမို့ငါ့ကိုအမိတ်လာပေးနေရလဲဟမ်။အမိတ်ပေးရမဟုတ်ဘူးရှင်း။လားရိတ်လက်ကိုအခုလွှတ်လိုက်ပါ။မဟုတ်ရင်ငါအဆိုးမဆိုးနဲ့။လားရိတ်လက်ကိုရှင်းကစောင့်ဆွဲလိုက်တဲ့အခါနာသွားတာကြောင့်မျက်နှာရှုပ်မဲ့နေတာကိုဆိုင်းဆက်ကသတိထားမိလိုက်တော့ကြောင့်ရှင်းကိုထိုးထုတ်ပြောလိုက်ခြင်းဖြစ်တယ်။ဟမ်မင်းကငါ့ကိုချင်းချောင်ညာလားဆိုင်းဆက်မင်းကဘာမလို့ငါ့ကိုချင်းချောင်ညာလဲငါမင်းကိုချင်းချောင်ညာမဟုတ်ဘူးရှင်
Mereka ngah lahir ye cah tu dia orang ni teri bini ya. Lahir ko naji orang lo ye, mereka ngah di dalam tanah mahu. Hei, mereka ni, saya ngah saya sah tu ko terus belai dah jauh. Lahir nak ko terlai bi, saya sah ye ini ko nak ko sah sah lai de. Lahir kah le terus ye pih masuk lu jauh, ni ada lahir ya. Ko saya ni saya terus apa lo, lu je jinik jauh le, yang pih jauh mana? Saya, tu lu lai aku lu. Saya ngah saya sah ko mula pih, saya sah ye ko nak ko kena kat terbo bi dengan jauh sah kah lai de. Saya, tu lu lai. ตัวนั่นไรลงอาเปียวนี่เลยนายตัวเปียวนี่เนี่ยตัวเราลงงานเช่นนี้เดียวกันลุงยังกูมาตีข้าจ้าเสียกี่สาหรี่ลูกนายตัวเว้นทำแบบยังมาตัวตามนี่เนี่ยนายตัวลูกด่าตัวแค่มาสิทุกสักเจ้าตัวกูกูตีท้าไล่ไม่ไปใช่ใจอยากกอลังกูตัวลูกไล่ดิใช่ใจกาตัวยันชาลากูเปียมาคู่กันไหมตัวกูดีใจลีดันเอเอเนี่ยตีไปไล่ดิใช่ไม่ไล่กูดีแทบบอกไปอันไหนไม่เจ็บมาเนี่ยตัวนั่นละคนไปไล่บ้างใช่ตัวมาไม่หัวแล้วไม่ทัดชนะ พี่ตัวไม่มาเลยตัวงั้นเลยเทให้ไล่ไปใช่ไล่กางเอาไว้เช็ดอ่ะไม่เอามาหอบหูฮะพาลูกเทียมาเลยพาลูกเทียมาเลยงั้นไม่มาเอาไม่เลยเทพาลูกเทียมาเลยคุยเรื่องใจใช่ใช่ก็ใช่จะกูทุ่มตัวไปไล่ด่าเจ้าตัวมาใช่กูแล้วเจ้าออนไลน์มีใช่จะก็เลยทุ่มสกัดเจ้าเอ้าตัวไปนายกูไม่ไล่ดินายใช่ก็พาพี่วันนี้เลยพาไม่มาเลยพาเลยกูเสียบยาบ้างนายนายก็พี่มันเลยกู ใช่ไงใช่จะกูเปลี่ยนมาสู้ลูกเจ้าใช่จะกูเสียบีเอ็มพีเอ็มพูดข้อไหนดีใช่จะแต่ไม่ได้ติดตัวตัวมากูมองตัวเลยไหมใช่งั้นเอ็มพีเอ็มยังหงุดหงิดใช่งั้นตัวมาสวยกว่าเราอยู่ไหนบีตัวมาอย่าไปคงหูพับบีใช่จะกูจีบีเปลี่ยนเลยไม่เปลี่ยนอะไรดีกว่าไม่ยอมอาพี่เอาไหมใช่จะไม่ได้เราติดใจเลยอาพี่เปลี่ยนใช่เนี่ยไม่เปลี่ยนเลยเนาะพาลูกเจ้าเนี่ยเลยนายนี่ยังเชื่ออะไรกูใช่นี่นั่งอาเจ้าติดตัวเปลี่ยนมา
ไม่ได้ยังหาเปลี่ยนเลยไหมกูไม่ยังเชื่ออะไรนายกับเปลี่ยนเพื่อนในโรงเรียนเทนี่อะไรเหรอนายกับงานไม่มาเพื่อตัวบีงานเนี่ยยาวไปตัวบีอากงเปลี่ยวอะไรกว่านายกับงานเอี่ยวมางานเนี่ยเอี่ยวไปตัวบีเอี่ยวมาข้าวหลามหมูหนอข้าวหลามกว่าข้าวหลามอะไรจ้าตุ้มยานเนี่ยเอี่ยวไปตัวบีเพื่อเด็กเปลี่ยวมือเสด็จส่งเทนี่ยังไม่มาไม่รู้ว่าเพื่อนแข่งบีเสบีตัวแก่มันนี่เนี่ยหรอไม่เอาเสียดนะเนี่ยเปลี่ยวไปละฮะฉันก็ตัวกู
ตัวยังกูเอออมีบีบ้ามาพี่ว่าไหนไม่จัดติดเต้นไม่ได้ตัวยังเชียร์อะไรลายกาเชนเนี่ยไอปีตัวบีเหรอถ้าสมมติลายกากระนั้นก็ตัวก็พี่ว่าไหนเจ้าหนีมาเออเจ้าหนีมาป่าอะไรลายกาตัวกูเออเจ้ามาพี่ว่าไปลูกไปเช้าเราไม่รู้ละกูเออเจ้าหนีกูเชนพี่ว่ามาตีอะไรกูเชนพี่ว่ากูตัวไม่ยอมไหนไม่ลายกูตีเจ้าตัวไม่ได้ลายกูเชนพี่ว่าอะไรอารมณ์อ่ะมันรีบไปละฮะลายกูไม่รับพี่องค์เลยตัวพี่ว่าอ่ะมันรีบลาลุ ตัวนายกูเอาไปไม่ได้เลยนายกาตัวไม่อยากกูมาเสนอเปลี่ยนมาพี่เวียไม่ยี่วันนั้นเนี่ยเขาขาดพี่อาบีตัวกูพี่ไรเดชเชงอ่ะนายกูโทรตัวเขาขาดพี่ไรดาวกูด้วยไรบีตัวกูพี่ไรเดพามาพูดเลยเนี่ยตัวเลยรู้ไม่เอาน้องนายกูฮะเนี่ยคนนี้อ่ะงานเนี่ยไอ้ไรรู้เนี่ยเลยพี่อาเสียจ้าอะไรตัวเจ้างานไอ้ยากี้มาส่งนี่ทีเนาะงานชอบเราไม่ชอบเดียวเนี่ยงานอย่างงี้ตัวดีเว้ยไอ้ยากี้มาชินนี่ที ง่ายยากี้มาจังกันเนี่ยง่ายแต่เดียวง่ายยังใจไรดำไม่มาอ่ะคุยมาตาเชิงอ่ะสกัดเบี้ยวยามาไล่เนี่ยประเดี๋ยวเชิดดีกูพอไล่ตาเจ้าตัวยันท้อตาทอดตัวไปเชิงกูสวยทุไลดีไล่กาเลยเชิงอ่ะตัวมาเอเชิดดีกูใช้สักกูเบี้ยวยามไล่ตาเจ้าตัวมาเอออบินนั่นตัวมีเงี้ยไม่ยอมยันไล่กูคุยมาตาคุยใช้ตัวมาเราไล่ตามมาเลยตัวมาทุบมาเนี่ยเราใช้สักคุยตรงจ้าไม่ยอมยันเอาทุเลยคุยมาตาตีจ้า ใช้สักการเชิงกูไม่ยอมนะทุนนี่บีเชิงอะไรเอาจ้ามาแข่งใช้สักกูเปลี่ยนทุบีนี่เอาตาลงนี่จ้าเลยตัวเจ้าบ่าวยังไม่พี่บ่าวเลยเราเชิงเนี่ยกูใช้ยังไม่พี่บ่าวเลยเราตัวเจ้าบ่าวเฮียเอาล่าสุดเจ้าบ่าวลูกเจ้าบ่าวตัวมังกูบีเอาเปลี่ยนนี่เองซาดเอาใส่เนี่ยก็เราตัวมาเรียชลาบีตัวนี้เอากูไว้สวยได้จ้าเลยโชว์ขาตัวนี้เอากูเราตัวมาเนี่ยเอาสีก็ไว้บีโชว์ท้าได้จ้าเลยตัวนี้เอาทุ่งใจท่าละเนี่ยเอาตาผู้ยาว
lo to mari sai kon ni ye cha ma re shain ko sain kho lai de khayang shain da ba me yo nga long wa ma che u me nga si ya a ya a lo ho a yin long ga ni aku chain thi lu yu ke de aku nga a yan che ya de main kle o le me yu ke lai pyan bi aku chain a sa bi me yo nga set chin ya de aku chain a sa bi min si ya ni min pai ne a ya o nga ya o pyan yu pya me min saung chi ni le khayang min saung chi ni lai shain sa ga shain ko do da de chi ne o bi chain maung lai yin
ตัวกูช่วยท่าเลยลุงนี่เอาเลยเท่ากันยองบีตัวมารู้ใช่กันนี่ท่าลากันเลยใช่จะดีลูกท้อท่าท่าลากูตัวมามันยังแค่ผู้บ้าอะกูใช่จะกับตัวมากูรำมือจีเวทุนี้อาการนี่ท่าตัวอะไรเดตัวมากูใช่จะมองตัวบีละตัวมาใช่จะกูน้องกันนี่ไล่ไปเชื่อใจเห็นเป็นอะไรเดกูใช่ตัวมาใช่จะกูขอบีใช่จะน้องไล่ไม่รู้เปลี่ยนเส้นใช่กับตัวมาแล้วกูเสียบีเท่าท่าอะไรเดนายกนี่เป็นตัวมึงเลยล่ะจ๊ะงอกลุ่ยเชิงงอกลุ่ยกูใช่ของงาเชื่อใจไหมงอ
ne a kaung na ko lai phu ma chou sa ne ngao lwe shin ko shai ngao mong twa bi ko shai ngao mong twa bi lo a ra nin chang ti la a ra nin chang a ra nin chang dai yik ka tu ko thu tu ong go bi a pyet de ne yin yautiya tadi mei twa le de tu la dai yik ka mei le twa da chang so yin twa bi dai yik ko so yin de ji khon lai de ha dai yik ha ne ma pyet twa le dai yik nga khon nia ja la dai yik ha tu bla khaw khaw ma thu bi tu dai yik ko so yin twa mi bi dai yik ko sei yong tu kho twa yan pwe chi lai de အဲ့နောက်သူကားတဲ့သူနားရိတ်ကိုပွေးချီ၍ထဲလိုက်ပြီးနောက်သူစေယုံတို့မောင်းလာလိုက်တယ်။ရှိန်တယောက်နားရိတ်ကိုစေယုံတို့အမြန်ခေါ်လာပြီးဆီအောင်မင်းကိုအမြန်ခေါ်ပြီးစမ်းသပ်ခိုင်းလိုက်တယ်။သူ့ရဲ့ဒဏ်ရာရထားတဲ့မျက်နှာကိုလည်းဆေးထည့်လိုက်ပြီးနားရိတ်နေတဲ့လူနာခန်းထဲကိုဝင်လာပြီးနားရိတ်နားမှာသူထိုင်ဆောင်နေလိုက်တယ်။နားရိတ်ရုတ်တရက်မေ့လဲသွားတာကြောင့်သူအယံကိုစိုးရိမ်သွားတယ်။နားရိတ်မျက်နှာရောနှာခမ်းရောကအယံကိုဖြူဖြော့နေတယ်။သူဟာနားရိတ်လက်ကိုကိုင်းလိုက်ပြီးနန်းရှိုက်လိုက်တယ်။ထိုစင်စီအောင်ဝင်းကဒီခန်းထဲကိုနတ်တယောက်နဲ့ဝင်လာခဲ့တယ်။ထိုစီအောင်ဝင်းကအရင်တုန်းကဇာရိတ်ဥသွေးယူတုန်းကခွဲစိတ်ပြီးရဲ့ဆရာဝန်ပဲဖြစ်တယ်။ဆရာသူဘာဖြစ်လို့မေးလဲသွားလဲ။လူနာအခုတော့အေးပြက်နေရတဲ့နဲ့အားရိတ်သိမ့်မရှိသွေးပေါင်လည်းကျနေရဲ့။လူနာနိုးလာရင်အားရှိရဲ့အစာတွေပေးစားခိုင်းပါ။အေးကြီးလည်းဝါအောင်ပေးအိတ်ခိုင်းပါ။အခြားတော့ဘာမှစိုးရိမ်စရာမရှိပါဘူး။ဒီညတော့ဆေးရုံမှာပဲနေလိုက်ပါ။မောင်ရင်မနဲ့ကြရင်ဆေးရုံကဆင်းလို့ရပြီ။အကယ်၍ဒီညလူနာနိုးလာရင်ဆရာကိုခေါ်လိုက်ပါမောင်ရင်။ကဲဆရာဒီလောက်ပဲပြောချင်တယ်။ဆရာကိုခွင့်ပြုပါအောင်။ဟုတ်ကဲ့ဆရာ၊ကျေးဇူးတင်ပါတယ်။ထိုဆရာဝင်ကသူ့ကိုချိုးသူပြောပြီးထိုခန်းထဲကနေထွက်သွားလိုက်တယ်။သူဟာလာရိတ်နားမှာပြန်ထိုင်လိုက်ပြီးလာရိတ်လက်ကိုတဖန်ပြန်ကင်ပြီးလာရိတ်နှစ်ဖူးကိုနမ်းလိုက်တယ်။လာရိတ်အေးပြက်ရတာသူ့ကြောင့်ပဲ။မင်းညားကသူဟာလာရိတ်အနိုင်ကျင့်လိုက်တာတညာလုံးနီးပါပဲ။လာရိတ်ဟာသူ့အနိုင်ကျင့်တာကိုအေးပြက်ပြက်နဲ့ခံနေရတယ်။အခုချိန်ကျတော့သူလာရိတ်ကိုတနာသွားမိတယ်။သူ့ကြောင့်လာရိတ်အခုလိုဖြစ်သွားတာပဲ။သူလာရိတ်စပင်ကိုတစ်ချက်တက်လိုက်ပြီးလာရိတ်ကိုဂယုနာတက်စွာကြည့်လိုက်တယ်။လာရိတ်နေခုလိုဖြစ်တာငါ့ကြောင့်ပါဟာ။ငါနဲ့ကိုအယမ်းချက်လို့ပါ။လာရိတ်မြန်ကောက်သူဝင်တူအောင်လှုပ်တာ။ငါနဲ့ကိုအယမ်းချက်တော့မယောက်ျားနဲ့မှမပတ်သက်စေချင်ဘူး။နေကိုငါတယောက်တည်းအတွက်ပဲ။လာရိတ်ပြောအယမ်းချက်တယ်။နေကိုငါပြောမပြတတ်အောင်ချက်တယ်ဟာ။သူလာရိတ်ကိုထိုးသူမျက်နှာစွာတစ်ချက်ကြည့်လိုက်ပြီးသူ့မပားကိုနမ်းလိုက်သည်လေ။ရှိန်ကသူ့လှုပ်ရက်ကိုသဘောကျစွာတစ်ချက်ပြုံးလိုက်တယ်။သူစဉ်သူ့အတွေ့အကြုံနေလေကကိစ္စစီရောက်သွားတယ်။ညနေက3နာရီမှာသူ့ရုံးထဲမှာဆင်းရဲစရာတွေနဲ့အလုရှုံနေတော့သူ့စီကိုလူတယောက်ဖုန်းဆက်လာခဲ့တယ်။ရှင်းတပါ။မင်းရမ်းချစ်ရတဲ့နိုင်ရိပ်ပြောကမင်းမပတ်သက်ခိုင်းတဲ့ရှိုင်းဆက်ဆိုတဲ့ကောင်နဲ့ခုစားတော့ဆိုင်တိုင်မှာရှိနေတယ်။မင်းဘယ်သူလဲ။ဘာလို့မအောင်ဓာရီလာပြောနေရလဲ။မင်းလိုက်ကိုဘယ်လိုလုပ်ပြီးသိရလဲ။ပြီးတော့မင်းပြောတာကဘာလို့ယုံရမှာလဲ။မင်းမေးတာကဖြေဖို့အချိန်မရှိဘူး။မင်းငါပြောတာမယုံဘူးဆိုရင်သူတို့အတူရှိနေရအောင်ငါဓာတ်ပုံရိုက်ပြီးပို့လာပေးမယ်။ထိုချိန်မှာထိုလူကသူ့စီချက်ချင်းလာရင်နဲ့ရှိုင်းလက်ကင်ပြီးစကားပြောနေတဲ့ပုံကိုပို့လာပေးတယ်။သူ့စီကိုလာရင်ရှိနေတဲ့ location မှာပို့ပေးလာတယ်။သူချက်ချင်းလာရင်တို့ရှိနေတဲ့နေရာကိုကားမောင်းပြီးထွက်သွားလိုက်တော့အခုလိုအဖြစ်ပြက်တွေဖြစ်သွားတယ်။သူ့ကိုဓာတ်ပုံပို့လာတဲ့လူကိုသူစဉ်းစားနေမိတယ်။မင်းကလည်းသူ့စီကိုလာရင်နဲ့ရှိုင်းစက်ရဲ့ဓာတ်ပုံရောက်လာတယ်။မင်းကဓာတ်ပုံပို့တဲ့လူနဲ့ဒီနေ့ဓာတ်ပုံပို့တဲ့လူကတယောက်ထင်းများလား။လာရိတ်အကြောင်းကိုထိုလူကဘာလို့လိုက်စုံစမ်းပြီးသူ့ကိုပြောပြနေရတာလဲ။သူဟာစဲစားနေရင်ခေါင်းရှုပ်လာခဲ့တယ်။ထိုစဲသူခေါင်းတစ်ချက်ခါလိုက်ပြီးသူခေါင်းရှင်းသွားအောင်ရေချိုးရံလာရိတ်ကိုတစ်ချက်ကြည့်လိုက်ပြီးရေချိုးကန်နဲ့ဝင်လာလိုက်တယ်။ရှိုင်းဆက်တယောက်အသေးကွဲနေရာကြောင့်ဘားကိုလာပြီးတယောက်တည်းအရက်တောင့်နေတယ်။ညနေတုန်းကဖြစ်ပျက်ခဲ့တာကိုသူစဉ်းစားပြီးသူဒေါသထွက်နေမိတယ်။အစားကလာရိတ်နဲ့ရှိန်းကမောင်းနှမအရင်မဟုတ်ပဲမိဘတွေကလက်ထပ်ဖို့စီစဉ်ပေးထားတာကိုသူနားထောင်ပြီးအံ့ဩခဲ့ရတယ်။ပြီးတော့လာရိတ်ကရှိန်းကိုလက်မထက်ချင်ပဲသူ့ကိုပဲလက်ထက်ချင်တာပြောလို့သူအယံပြောခဲ့တယ်။သူယံချရတဲ့သူနဲ့လက်ထက်ရတော့မယ်လို့တွေးလို့ပဲမဆုံးသေး။လာရိတ်ကသူ့ယံသူရှိန်းနဲ့အိတ်တောင်အိတ်ခဲကြပြီးပြီ။အိတ်တောင်မှာတစ်ခါတောင်မဟုတ်နှစ်ခါတောင်နဲ့။လာရိတ်ကသူ့ကိုလှည့်စားတာလား။လာရိတ်ကိုသူ့မေးလိုက်တော့လေ။လာရိတ်ကသူ့ကိုမျက်ရည်အဝိုင်းသားနဲ့မဟုတ်ကြောင်ခေါင်းခါပြတယ်။သူဘသူ့ကိုယုံရမှာလဲ။ရှိန်းကသူ့ကိုအနိုင်လိုခြင်းလို့လိန်ပြောလိုက်တာလား။သူစဉ်းစားမရတော့ပဲ။ခေါင်းရှုပ်လာပြီးအရက်ကိုနောက်တစ်ခါငှဲ့ပြီးတောက်လိုက်တယ်။
ခုချိန်သူ့လာရဲ့ရှိန်းနဲ့အိတ်ခဲတာကိုသူမယုံနိုင်သေးပါ။လာရဲ့ပုံစံကအပြစ်ကင်းနေတယ်လို့သူထင်တယ်။ဒါဆိုရှိန်းကလိမ်ပြောလိုက်တာပေါ့။ဟုတ်တယ်ဟိုကောင်ရှိန်းကငါ့ကိုအနိုင်ယူခြင်းလို့လာရဲ့နဲ့သူအိတ်ခဲတယ်လို့လိမ်ပြောလိုက်တာ။လာရဲ့ကအရန်ချက်မှန်းသိလို့အိတ်ကောင်အဲ့လိုပြောလိုက်တာဟုတ်တယ်။ငါလာရဲ့ကအပြစ်ကင်းတယ်။လာရဲ့ကအိတ်ကောင်ပြောတယ်လို့မိမစားမျိုးမဟုတ်ဘူး။အိတ်ကောင်နဲ့လာရဲ့ကဘာလို့အိတ်ရမှာလဲ။လာရိတ်ကအိတ်ချင်းအိတ်ငါနဲ့ပဲအိတ်မှာဟုတ်တယ်။အကောင်ရှိန်လေးပြောနေတာ။ဟမ်သူတယောက်တည်းကိုကိုကိုအားပေးပြီးရေရွတ်နေလိုက်တယ်။ထိုအခါသူ့နားမှာတစုံတယောက်ကလာထိုင်လိုက်တယ်။သူဟာသူ့နားမှာထိုင်နေတဲ့သူကိုမကြည့်ဘဲအရက်ကိုထတ်ထည့်ပြီးတောက်လိုက်တယ်။ရှင်လာရိတ်ပြူပြန်လို့ကျင်လာဆိုင်ဆက်။ဟမ်သူအရက်တောက်နေရင်သူ့နားမှာထိုင်နေတဲ့လူကရုတ်တရက်ပြောလိုက်တာကြောင့်သူကြောင်သွားပြီးထိုလူကိုကြည့်လိုက်မိရဲ့။သူကြည့်လိုက်တော့ဆဲဆောင်မှုရှိပြီးအယမ်းလှတဲ့မိန်းကလေးပဲ။ထိုမင်းကလေးကသူ့ကိုပြုံးပြီးကြည့်နေတယ်။မင်းဘာလို့လဲ?ဘာလို့မင်းလာရိတ်ကြောင်သိနေရလဲ?ဟမ်?အိုး၊စိတ်အေးချပါရှိုင်းဆက်။ဘာလို့လောနေရလဲ?ကျမပြောပြမှာပေါ့။ထိုမင်းကလေးကသူ့ကိုထိုးထိုးချွဲပြီးပြောလိုက်တယ်။သူ့စိတ်ထဲမှာမှတ်လိုက်တာကထိုမင်းကလေးကဘလောက်ပဲလာလာသူ့ချစ်တဲ့လာရိတ်ပြူချစ်စရာကောင်းတာလားကိုလိုက်မမိပါ။သူ့လာရိတ်ပြူလောက်တောင်ထိုမင်းကလေးကသူ့ကိုမဆွဲဆောင်နိုင်ပါ။ကျမကိုကိုကိုမိတ်ဆက်ပေးပါမယ်ရှိုင်းဆက်။ကျမနာမည်ယူပါကြောပါ။အတိအကျပြောရရင်လာရိတ်ပြူရဲ့အချစ်ရန်သူယူပါကြောပဲဟမ်ဘလို့မင်းကလာရိတ်ရဲ့ရန်သူဟုတ်လားမဖြစ်နိုင်တာလာရိတ်လိုအပြစ်ကင်းတဲ့ကောင်မလေးကဘလို့လုပ်ပြီးရန်သူရှိနိုင်ပါလဲမင်းရှောက်မပြောနဲ့ရုံလားမရုံလားရှင့်ပိုင်းကျမရှင်နဲ့ဆွေးနွေးစရာရှိလို့ဒီမှာလာထိုင်တာရှင်နဲ့ကျမအတွက်အရန်ကိုအရေးကြီးတဲ့ကိစ္စမို့ရှင်ကျမနဲ့ပူးပေါင်းမှရမယ်ရှိုင်းဆက်ယူပါထိုးတို့ပြောလိုက်တာကြောင့်ရှိုင်းဆက်တွေးဝေသွားပြီလေယူပါပြောလိုက်တဲ့အထဲမှာသူ့အတွက်အရေးကြီးတဲ့ကိစ္စပါတာကြောင့်သူယူပစကားကိုနားထောင်ဖို့အတွက်ခေါင်းငင်းလိုက်တယ်။ကဲပြောပါဦး။ဟုတ်ပြီ။ရှိန်းသဘာနဲ့လာရိတ်ပြူသူတို့မိဘတွေကလက်ထပ်ပေးဖို့စီစဉ်နေရဲဆိုတာရှင်းသိလားရှိုင်းဆက်။ညနေကလာရိတ်သူ့ကိုအဲ့ဒီအကြောင်းပြောပြခဲ့ပြီးပြီးဖြစ်တာကြောင့်သူသိခဲ့ပြီးပြီးဖြစ်၍ယူပမေးရကိုသူခေါင်းငင်းလိုက်တယ်။သိရဲ့။ဒါနဲ့မင်းကဘာလို့အဲ့ဒါတွေလာမေးနေရလဲ။ပြီးတော့လာရိတ်ကမင်းဘောဘာအမှားများကျူးလွန်ခဲ့လို့မင်းသူ့ကိုမုန်းနေရလဲယူပါကြော။ဟာမုန်းရမှာပေါ့။ဟင်လာရိတ်ပြိုးဆိုတဲ့ကောင်မကကျမလက်ထဲကနေကျမအရန်ချေရတဲ့ရှိန်းကိုလူယူခဲ့တာအကောင်မကျမလုံးဝမကြည့်ဘူးယူပါကစကားပြောပါမှာသူအရန်ချေရတဲ့လာရိတ်ပြိုးကိုကောင်မလို့တုံးလုံးလိုက်တာကြောင့်သူဒေါကန်သွားပြီဟဲ့မင်းငါရိတ်လာရိတ်ကိုကောင်မလို့တုံးလုံးပြီးခေါ်ကြမလို့မင်းစကားပြောတာဆင်ညာမယူပါကြောယူပါကရှိုင်းစာသူမကိုထိုးတော့ဟိန်းဟောက်လိုက်တာကြောင့်သူမမျက်နှာပြက်သွားတယ်ဒါပေမဲ့သူမရဲ့ပြက်နေတဲ့မျက်နှာကိုသူမကပြုံးအောင်ပြန်ပြင်လိုက်ပြီးရှိုင်းစာကိုပြောလိုက်တယ်ကဲဟုတ်ဟုတ်ပါပြီလိုက်ပြူရှင်ရှိန်းစီကပြန်မလို့ခြင်းဦးလားရှိုင်းဆက်ကျမရှင့်ကိုလိုက်ပြူရှိန်းစီကနေပြန်ရဖို့ကူညီပေးမယ်ဟုတ်ပြီလားဒါပေမဲ့တခုတော့ရှိရဲ့ရှင်လဲကျမကိုရှိန်းကိုအမြန်ပိုင်ဆိုင်နိုင်အောင်ပြန်ကူညီပေးရမယ်ကဲကျမပြောတာဘယ်လိုလဲယူပါထိုးတို့ပြောလိုက်တာကြောင့်သူစဉ်းစားလိုက်တယ်လိုက်ပြူကရှိန်းကိုမှမချစ်တာရှိန်းကိုလိုက်ကမိဘတွေစီစဉ်လို့သာလက်ထပ်ရမယ်လိုက်ကရှိန်းကိုမချစ်ဘဲသူ့ကိုပဲချစ်တယ်လို့လာရိတ်ကပြောခဲ့တယ်။သူ့လာရိတ်ကရှိန်းကိုမချစ်ဘဲအတင်းကျပ်လက်ထက်ရမှာကိုသူမလိုလားပါ။ရှိန်းနဲ့လာရိတ်အိတ်ခဲတာကိုရှိန်းကလှုပ်ကြံဖန်နေပြီးပြောတယ်လို့ပဲသူယူဆလိုက်တယ်။သူဟာလာရိတ်ကိုရှိန်းနဲ့တည်းအပမခံနိုင်ပါ။လာရိတ်ကိုရှိန်းရဲ့လက်ကနေသူပြန်ယူရမယ်။ထိုအခါသူယူပါကိုတက်တက်စိုက်ကြည့်လိုက်ပြီးဆုံးဖြတ်ချက်တစ်ခုကိုချလိုက်တယ်။ကောင်းပြီလေ။မင်းပြောတာငါသဘောတူတယ်ယူပါကြော။မင်းရဲ့ရှိန်းကိုပြန်ရအောင်ငါကူညီပေးမယ်။မင်းလည်းလာရိတ်ကိုငါစီရအောင်ခေါ်လာပေးရမယ်ဘလို့လဲโอเคလားကောင်းပြီကဲအစီအစဉ်ကိုဘယ်တော့စမလဲရှိုင်းဆက်မကြခင်ပေါ့ယူပါကြောမင်းနဲ့ငါနဲ့အပေးယူဖြစ်ပြီနော်ကိုနဲ့သက်ဆိုင်တဲ့သူတွေကိုပြန်ယူကြမယ်โอเคအပေးယူဖြစ်ပြီနော်ရှိုင်းဆက် cheer ရှိုင်းဆက်ရဲ့ယူပါကြောတို့နှစ်ယောက်အပေးယူဖြစ်သွားတော့ကြောင့်အရက်ခွက်ချင်းတိုက်ပြီးအောင်မြင်မှုကိုကြိုဆိုလိုက်ကြတယ်လာရိတ်လာရိတ်ပြိုတယောက်အိတ်နေရင်သူမလက်ကိုလှုပ်ပြီးနှိုးနေရလို့ကြောင့်သူမရဲ့မျက်လုံးကိုအတင်းဖွင့်ပြီးသူမကိုနှိုးနေရလို့ကိုကြည့်လိုက်တယ်။ကိုရှိုင်းရှိုင်းဆက်ကိုသူမရုတ်တရက်တွေးလိုက်ရတော့ကြောင့်သူမအံ့ဩသွားမိရင်ရှိုင်းဆက်ကသူမကိုပြုံး၍ကြည့်နေရင်သူမလက်နှစ်ဖက်ကိုကိုင်းလိုက်တယ်။သူမအိတ်နေတဲ့ခန်းကိုသူမတေးချာကြည့်လိုက်တော့စေးရုံတယုံရဲ့အခန်းဖြစ်နေရဲ့ဒီခန်းရဲ့ဆိုဖာရှိပေါ်မှာရှိန်းကနှိမ့်ချိုက်စွာအိတ်နေတယ်။သူမရှိန်းအိတ်နေတာကိုကြည့်နေရင်ရှိုင်းဆက်ကသူမရဲ့မျက်နှာကိုဖြတ်ခနဲဆွဲယူပြီးသူ့ကိုကြည့်စီလိုက်တယ်။ကိုလိုက်ကိုလာခေါ်လာလိုက်ကိုတို့အတူတူထွက်ပြေးကြရအောင်ရှိန်းနဲ့လာရိတ်လက်မထက်ချင်မဟုတ်လားကို့ကိုပဲလာရိတ်ချစ်တာမဟုတ်လားလာရိတ်ကရှိုင်းဆက်ထိုးတော့မေးလိုက်တာကြောင့်သူမခေါင်းငိမ့်လိုက်တယ်ဟုတ်ပြီ
ก็เช่นกูน่าไล่เขียนไหมแต่ในขณะนี้สาวก็รู้ยังสูงยาวขึ้นไปเดี๋ยวกูยังเชื่ออย่างไม่ได้เฮ้ยใช้จะกัดทั่วตัวเปลี่ยนไม่เปลี่ยนเปลี่ยนไหนดีตัวมาก็เลยใช้จะมีเนื้อชากัดจะมีเปลี่ยนหน้าจังเออตัวใหญ่ชั่วขาใช้จะกัดตัวขาวมาใช้ชาเลยอยากจะคู่กูเท่าไหร่ดีเฮ้ยใช้จะเท่าไหร่ด่ากันแต่ในตอนแรกเช่นนี้ยาวตัวมาเมียหลงผิวตัวบีเลี้ยงตัวมีใช้จะกัดทั่วตัวกูจีบีไม่เปลี่ยนเปลี่ยนไหนดีกูใช่ ไอ้ตั้งนักพาลูกไปเลยตัวมันก็ใช้ใจแบบบางอย่างกูเลี้ยงตัวมีไปเอ็งเลยจะจับมีในมือฮะนายกูก็สิยานี่ไปเต็มบุจูซานี่ดูยังบัวกูนี่ก็ชอบไปมือนายกใช้ใจก็ทั่วตัวเปลี่ยนนายสุภาพบอกมาไอ้นี่เลยใช้หงส์จีนายเด็กกูใช่ใช้อยู่พาลูกไปเลยใช้อยู่พาลูกไปเลยลูกตัวมันก็ใช้หงส์ใช้บุตรตัวเราจังใช้จะกูไม่นายเด็กฮะตัวจังกูเนี่ยนายแค่นี้ละนายไอ้เด้อ ที่ล็อกอะไรมาตัวมันชีดออกมาเพี้ยมาตัวมันชีดออกมาลายเนี่ยกูเนี่ยเอซีเช็คคนยามีไอ้ดอกที่กางเชงเต็มมาเพี้ยมาลายฮ่าฮ่าฮ่าใช้ใจอย่าที่ลูกปองจังกูตัวมันยังแก่บัวตัวมันตีเย่ใช้ใจก็ที่ลูกปองจังมีมาเข้าไปใช้ใจอยากคู่ปองอ่ะตีใจเก็บมันเนี่ยใช้กูเดียวเนี่ยจุ่นเลยตัวมันหาเชงกูใช้ใจตั้งนานเพี้ยมาสู้หาเจ้าตัวมันใช้ใจกูจ้าอะไรดีกูใช่กูใช้เชงกูพ่อมาไม่รู้ป่านเนาะนายจะเอามาบ้านเลยเชงกูอันนี้มาไป
look on it. I do diani, a mian doyang, shame upon a look on it. To my heart, shame for my view, you dear, Kazazazet, the Yodi upon Abbey. Shango shines a gar, and the Epumago, to my zowie, so in me. Like it. Digongo yeta mapiame. Digong machima, Emma. Digong go tap Emma. Lying at the tunnel, is his epio shame, nidome. To a car shines a gar, shango, than an 18 idea. To my lay, shango shines a gar, than an epima, so large out. To my shines a go die and tabo be nice, to my talo me abbey. To my den tabo juice abbey, to my chow gar, lo me abbey. To a car shines a gar, shango, be yat than a go mountain idea. To my gar, shango be ma so low down. Shines a go tiny and it all be down idea. Look at Gushan, shame over your bonnet. Sigh down my maracushan, shame over your bonnet. To my heart, shines a go or be in go like me. Shango to my bama of chessy, Jemma. Shines a gatumago, beyond me, tea like me. Shango than an epian chain like day. Shanga, the rope by your beyond manoeuvre, ain't it, don't eh? Shane the bar, no supper. What, Malone? Malo. To my beyond room, Miss Only. Shines a gar. To my beyond little mammy, shang ye yawago, the napier don't just send dear like day. To my heart, shame the nephew, if you can I yard out. Shema a summer than not be. A you to mine, on go lighting. Shame had an nephew can I yard out, Yawama, dreary, so shiny day. Shines a heart, shame with an nephew be on it. To my see lobby, to my lago, so I day. Laila, Guru mian doya. Guru now shiny, ashamed about day doby. Hey, am I like boo? Chamo, look. Shines at. Hobo. Shame, shame, never they out. Shame. And then go, Tama doba, eh? ใช่เนี่ยไม่ได้เอาหรอกไม่เอาใช่เนี่ยไม่ได้เอาไหนไหนไหนเนี่ยตรีท้าวไหนตัวมาหาเอ็มมาโซมันเองอ๋องูนี่ดงมาตัวมาละกูจะโจมตีเอาการลูกบีนู้ไล่ด่าเจ้าตัวมาอ๋องนี่ด่าเยอะตัวบีนู้ตัวเลยตัวมาโน้ตัวรอตัวมากูโน้นี่เองลูกกูจีไล่ด่าใช่ไหมใช่ตัวมาเมียท้าไล่บีใช่กูงูเลี้ยข้อไล่บีใช่กูตัวมากูกูกูร้องตรีมาท้าบีไปพัลไล่มีใช่อะไรไล่กันตัวกูข้อยยุติยาพัลไล่ด่าเจ้าตัวเจ้าตัวเลย ตัวนายกูจีไล่ดอมันได้ลีน่าอีทูนี่บีเพื่อเด้นายเนี่ยนี่ปาพิโรเลยเนี่ยเอ็มมาส่งมาลูลาไล่นายกาตัวกูพายุป้ามาพี่มาพี่เอาเป็นกูเป็นกูนี่เองตัวเนี่ยใช้สอไอเนี่ยเซนนายเอซีก็ออดันจ้าไล่ยานาจังตัวแลนูตัวบีนายกูส่งอีเนี่ยจีตัวจีไล่ดอนายกาเอ็มมาแม่ยังก็ยังกระนั้นเนี่ยออนี่เด้ตัวลงนู้ไล่ดอมานายกาออกูลายยับบีตัวกูขอบีเยอะที่อ่ะพายไล่เด้นายพาพิโรเลยพาลงกูเนี่ยเลยเนี่ยพาพิโรเลย โทรค่ะนายกาตัวกูพัฒนาลุไลบีตัวกูโกเลียนเนี่ยใส่ใจเลยใช่เนี่ยเนี่ยผมว่าพี่ผู้น้องเนี่ยผมว่าพี่ผู้เข้าละเฮ้นายกาตัวกูพันนี่อ่ะลุไลยูที่ยังไม่ได้ด่าจังตัวจังตัวเลยงาพ่อพี่ยามาเลยนายเอ๋พ่อพี่รู้เลยเนี่ยเอ็งมาส่งมาลุละช่วยพี่อันนี้อ่ะเว้ยเข้าใจงาเอ็งมาส่งมาลุรู้เอ็งมาอยู่เลยนายเอ๋เอ็งมาเที่ยวมาเนี่ยจะรอเจ้าเนี่ยปงไหมเชิงกาตัวมากูโทรตัวพี่เอ๋ตัวมาเอ็งยังอยู่บีกู
ตัวมาเองว่ากูเชิงหัวมาเปลี่ยนใจมาเองมาเทมาใช้จากการเชิงหัวตัวเอี้ยวตัดไหลดีเชิงหัวตัวมาหมุนเหนือลุ้นเงี้ยไปไหมขณะก็เองมาเทมาเชิงอัตคันนั้นยาลาบุตรได้ดอกตัวมาเย็นเอ็มมาสามวันนั้นเจ้าตัวบีกบ้าพิวตัวตลบเช็ดตัวเลย
ตัวมาเชิงพ่อมาอยู่ที่อาจีพิลาเลยทุกการจ้าเจียมอยู่กูตัวมาไม่ตีไปเชิงกูส่งช่องยามากูตัวมาเจ้าเหนื่อยตัวมาหากูกูกูเราหน้ามันเลยรอไปตัวมาหาข้องข้าเปลี่ยนไปเชิงกูจีเลยดอกเชิงกูตัวมากูใส่จีเนี่ยตัวมากูเชิงกูใส่จีเนี่ยจีดอกตัวมาเชิงอยู่ที่อาข้องอะไรเนี่ยพาจีเนี่ยเลยเชิงกูตัวมากูเปลี่ยนจีไปตัวมากูอยู่ที่อาเสื้อผ้าอะไรเดี๋ยวเชิงกูอยู่ที่อาตัวมากูมาเปลี่ยนมาส่งเนี่ยผ้าอะไรเดี๋ยวตัวม
Tuma yang bi Shengo dah tak mesti yang lidan yang pion lagi. Shenga tuma yang nak gua mula pergi sepan ni. Naik, jadi biu bi di dalam lebih kena langsir biu bi naik. Jadi biu bi, kena ni ngau patahau, ajar pion yang mula. Shen ni, kena lebih naik. Di dalam lebih kena lebih naik aja, please. Shen cakap tu pion lagi dah tuma, show ni yang kahani yang lagi. Shen patahau tuma mahu mula pergi kahani ni. Aku Shen patahau, tuma ni biu kahani ya. Tuma kuku-kuku, an awam aje. Aje nonga so Shen tuma tak kuki ya, tuma macai ba. Aje nonga tuma so ye, Shen ku lo patah aku, aje yom aje. Aku Shen ya tidur ma tuma tanya ni aje. Shen ya tuma aku aje jah patah ni. Karena jah ma Shen ya tuma aku patah aku lo lagi. Lai, ni lo labi sura, ngah tau dah tua kau lai umeno. Ni di mana cah sauni no lai. Shen ya tuma aku cotoh piye, tuma ya pagu yudi anabi. Tuma aku piang piang lagi, kain tengok ni apa cerita tu hari. Tuma ha, Shen mah piang mah suruh nenek lagi dah jauh, ni long piang ni rumah. Shen ah kain piang cerita lagi dah jauh. Di kain mah tuma dia ok, yang kau yang jangan ni ke. Shen cerita lagi dah tuma yang kau pisah di lagi. Tuma yang ha Shen jauh sama dengan kau ni bahaya. Hai piang ni bapak tu hari. Ni Shen mau ni apa hoda? Bapak lo tu tidur mana tanya ni ale. Bapak lo tu yang kau ni ale naik piang. Ni jual bi, ni jual bi. Tuma sejak mah terus kokokok teri bini ye, tuma asyap ye, terus online ni ye. Shengo tuma kah Shen kau ni ala, kenapa ini teh mah Shen atas kena ya la jauh, tuma Shengo sengsong ni ya mah jauh ni ye. Tuma kokokok orang nama ni naik nombor kau kahyan ni ye. Tuma aku teh mah bapa mah tuh ikhlas la jauh, ikhlas ni ye. Shen ni terus aku di kena mah tiaw teh sah ni bye. Mana mula ni kah lai bila sahaja nuri ni ye, tuma nuri tuma ya nama Shen ah. Tuma nak kau sokai bi, ini baru. Tuma hasil guci bi pion lagi ye. Aku mah tuma hasil ye yoye tu bi guci cha timi le. Shenye tuma niaga niaga bi mele. Shenye yoye ka belu bang pi de. Shenye kana aku ka belu cusa le suah tuma ti cha mati mi ke ba. Aku shenye mana cusa ka lirang san bi nak kau le chone. Saya sambu si bi niye susu niye nak kau bai san tapi. Nana ma bahpi na sama si bi. Cuka tuma hasil ye bahu yoye dia ti kajen si bola la jau. Tuma ye lan yurut canggu, Shen ye pagu tiya lan lagi. Tuma tiba lan lan ni zin, Shen ye mian mangga yurut ya jauh nabi, Shen ye guga lom lan lan ni de bianye. Tuma lagu mian zong yubi, ni long mebi aichang sao ni lagi. Shen ye nuni ala, ngah tu pagu tiba juzan niya tu mesti bang no. Hu, Tuma ha Shen ye pagu ti niya Shen ti tua ma solo jang, Tuma kolo ya gu shabi, kogo gu sikte ma mi ni lagi. Tuma ichang sao ni zin tuma na pupien go yow diya, nu niya so so de a titre go yow diya khan zha lai ge. Tuma di khan zha mu go yin kong zhane ti chen no le, tuma yin miya long go mo pwen yewe a ten baby an zik thai ya le. Na ye, niyo ngak yin chet de. Go chet le. Shen ga tuma go toto piyo bi ya ne tuma ye tanyan na long go a wari sa tai bini ya go tuma khan zha lai mi ye. Tuma ha kana ga ta po bi shen kong na bi, tuma no ni ya go shen ti tuha ma so to jang an go jay bi, la ti go ten ten so thai. Shen ha tuma nuri ya gu mati we tuma ye mian ha gu moni kestri zatai bini ni ye. Chokha Shen ha tuma ye sebeng gu tachata lai bi. Ye chokha ne tu, yen ha te tuata yean wen tuha lai de. Tuma angu jay ne ye da ka pwenda cha lai da ne. Tuma ye mian longu phipi ye jen pwen lai de. Tuma ti lai do, tuma na ma Shen me shiro ra gu ti lai ya de. Chokha ma tuma tap yen gu bian bian cha lai bi. Libu tachak gu mok tau lai de. Chokha tuma ye akho miya ni de, tuma Shen gu phipi choto bio lai de. Ni baru Shen kau ni ada lagi tu. Shen ni nak aku, ni apa baru Shen kau ni ada? Jangan orang ni payah tua ada. Kalau orang Shen ni orang ni, ni aku payah itu apa pun. Macam ibu lo biar biar orang apa pun biar apa pun. Ni baru tu ni ada orang ni ni mami orang ni kau ni ada. Biar kau ni apa tu ni biar jangan buat apa pun. Kau ni apa ni aku aji aji mau ni ada. Aku mama pun lo tu mau mau apa. Tu aku tu san san tanah tua ada. Ni apa pun ni ada lagi tu. อาไรเดี๋ยวนี้อายุมาเว่ตัวมาหาโทษตัวเยี่ยยอะไรเงี้ยตัวมาใส่เชือกสายเพชรมาแสดงหัวข้ออะไรเงี้ยเข้าไป
ตัวมันยากเชิงกูใช้สกัดตะไลเดือดเองมันมาบีตัวมันเชิงกูใช้ปูตัวมีบีแต่หน้าตัวมีเองตัวมันหายุติยาจีเชิงปอมาเอียงอารมณ์มันมองหน่อยแต่หน้าใจมันตัวมีบีเชิงเหยียดที่จุดมาตัวมันยังคงส่วนในตายาเนี่ยมีตัวเจ้าตัวมันเหยียดใส่กูตัวมันน้ำมันในรูเวตัวมันใส่ชูส่วนในตัวมันเหยียดสเปนกูแล้วจะใช้ทับพลายมีเองหลายหนูเลยบีละอันนี้ตัวมันหาที่เอาเทใส่ชูในเงี้ยยุติยาจีเชิงกูตัวมันกูขอไล่ตาเจ้าตัวมันเล่นตัวมีออนไลน์มีเอง เชิงอาตัวมาเล่นตัวรักกูตัวพ่อจ้าจ้าเปลี่ยนเลยไปตัวมาสิ่งกูเช่าหนาเลยตัวมาหาเชิงอาตัวมาสิ่งเช่าหนาเราเป็นเรื่องผิวบีจริงเนี่ยมีเชิงอาตัวมาสิ่งกูเช่าหนาเลยตัวมากูเปลี่ยนไปตัวมาเอกังกูใกล้เลยสมัยนี้ชอบกว่าเนี่ยเวลาเย่เชิงอาตัวมาเอกสิ่งกูแต่ยังสวาตุเล่นในเรื่องเวียนตัวมากูเปลี่ยนจีบเปลี่ยนเลยตัวมากับป้ามาเปลี่ยนไปเชิงเอกชอบมาบีเสียสามมือเสียงเนี่ยหนากูเป็นจะหายไปจริงเนี่ยไปตัวมาเอกสิ่งก
ตัวมาจีนี่เซ็งเซ็งอ่ะตัวมาอาเปียนจีนทับไปตัวมาเนี่ยเซ็งอ่ะจีเจ้าส่งตัวจ่าเลยตัวมากาเซ็งเนี่ยจีเจ้าแค่สามีตัวนั่นเองตัวมาเย่เซ็งเขามีตัวไปเซ็งเนี่ยจีเจ้าไม่ส่งเยอะหรอกไปตัวมาเป็นนักเลี้ยงผู้พิเศษเซ็งเซ็งอ่ะตัวมาเป็นนักเลี้ยงสวยอยู่ไหนไปตัวมาเนี่ยนักแข่งกูชัดเจนพิกกันนั่นเลยเดี๋ยวเขาตัวมาเย่ไม่รู้ยังจูตัวเลยพอจะเลี้ยงสุดหรอกูตัวมากาอีหยาทับไปตัวเลยไม่ได้ยันน่า
ตัวมาหาเชิงกูปีนั้นสิจ้ะมาโทรกับตัวมาหาเชิงกูตัวมาเหรออาบุษอนันต์ยังนักการกูมันนั้นสิจ้ะเว้ยตัวโต้งโต้งไล่ไปเลยเชิงกับตัวมากูนั้นนี่สิตัวมากูโต้งไล่ด่าเจ้าตัวมากูจังบีจีเนี่ยมีเชิงเนี่ยเนี่ยทำอะไรกันเลยงานนี้โมนิกส์ไปยังไงได้ใจละใจเองอาบะกันนี่เอาไปบุเส้นเต็มเลยเชิงกับตัวมากูพยายามสั่งสอนยังยิ่งไล่เด้อป้าป้าโมนิกส์เลยอายุเปล่าเพ่งานงานนี้น่าตัวเต็มไหม ตัวมาหาเชิงกูเชียร์ยามีโชว์ตัวเปลี่ยนคือในบ้านนี้เป็นเชิงกูเจ้าอยู่ตัวใจยังยิ่งโชว์กันตัวอันยังไม่ไล่ไปตัวมาเยี่ยโชว์กันตัววันไล่ด่านเนี่ยตัวมาตัวอันยังใจดีไม่น่าเต้นไล่เดตัวมาเยี่ยนอันยังเต้นไปเยี่ยโชว์กันงานนี้ทั้งหลายเส้นเชิงอ่ะตัวมาเอ็นนี่เด็กคือในงานสามหัวเข้าไปตัวมาอยากจะซื้อเหมือนกูเต้นนี่อ่ะกูเชื่อมาเชิงอ่ะตัวมาบอกเจ้าสุชินี่เลยวิโอ้ยตรงอ่ะตัวมาเสียงตัวตรงอ่ะเลยตัวมาอยากวิ
ตัวมาโกชัยซะกามุ่งหนีมาแล้วตัวมาเช่นเช่นสูงยิ่งตัวมีเองพอไปพี่พี่ชัยซะกาตัวมาเอ็ดชุดพี่นี่ลงมาไม่เอาละตัวมาเอียงมาไปชัยซะกูฟงขอบีเช่นเปล่าเลยเอาไหมอากูเจอตัวมาเช่นน้ากูเช่าตัวบีเช่นกูเลี้ยงขอไล่เด้เช่นตัวมาขอไล่ด่าเลยเช่นอ่ะตัวลงเลสะลูกกูอยากบีตัวมากูเลี้ยงจีน่าเลยเช่นอ่ะเสียงดังเนี่ยไม่รู้ตีละตีเลยลายเงาเปลี่ยนไปเลยด่าเลย ทำไมเนี่ยเสียงบูบานเนี่ยเนี่ยใช้เงินในตัวยาอาเมย์มาเปลี่ยวเกี่ยวเนี่ยแต่เนี่ยมาบุญเลยบีเสียงหัวใจยาเรื่องเรื่องงานเจ้าอะไรเดี๋ยวเอเมรัวเสียงหลุดเสียงหลามไม่รู้ดีเนี่ยเสียงจะไม่ใช่หรอกที่เนี่ยเสียงว่าเสียงไม่รู้เจ้าอะไรบีมาตัวว่าเสียงอีตัวบีมันน่ารักใช่หาตัวมาตะโกนไม่ไล่ด่าเนี่ยตัวมากูสังข์ข้อมังยาสาวเปลี่ยวบีเสียงยาไหนตัวเจ้ามีอาเมย์จงกูตัวมาอาเสียงยาไล่ด่าเจ้าตัวมาเสียงอีตัวยาเลยใ
ตัวมาหาเชงกูเอ็งเลยจะเนี่ยอ๋อเบียวบีด้าเลยดูเลยอืมเฮาล่ะเจ้าสุเป็นมันนี่ก็ใช้ใจเนี่ยตัวมาจุยหาโกเชงก็มีด้าหาโกมันนี่ก็มาเชงก็ตัวมาโกทอดทับเชื่อไปตัวมาโกอ๋อเบียวเก็บไปตัวมาเนี่ยตัวเอ็งเขยหาโกว่าใช้ใจกูเบียวเก็บใช้ใจก็ยงน้ำไม่ยงน้ำไม่ตีเชงเนี่ยยามเชื่อเรื่องจ้าไปเชงกูเชงขอไปตัวมาโกรำไม่จีเวอันนี้หากันเนี่ยทอดตัวเก๋ไอพี่เปียดด้วยกันยังจะลงหน้าจ้าตัวมาโกโก้ไรน้องไ
ตัวมาหาเชิงกูแล้วมันนี่ยากาพับบีขณะกาเลยอันนั้นหนีไปดีเองกูใจตัวมาหาเชิงเนี่ยใช้เส้นเนี่ยยังไว้จ้ามันยันหนีไปนะมันนี่กาใช้เส้นกาเชิงสีหันเลยเชิงไปใส่เนี่ยยังกูพยายามไม่รู้เส้นเขาไงเชิงไปใส่หน้าพามยาเลยรู้ลับจะสีหน้าพามยาเลยพับจะสีเลยตัวมาโทรจ้ามีกูมาด้วยใจน่าจะเพียงข้างขาเพียงไรเดไอ้หน้าตัวมาเอ๋สเล่นไปไอ้กูอยู่บีเยี่ยมโมกูตัวนี้ตัวบุเพียงท้ายฟงเส้นไรเด มันน่าเศร้าหน่อยกว่ายาวดอกใช้จะเดียวตัวยาฟงเนี่ยมันโน้ใจยิ่งยิ่งจางนู่นน่าเกลียดทำไมแม่ตุ้งยากาเต้าท่าเรียยเย่เชิงจางเขาต้องการเงินท่าลายอะไรทว่าใช้ตัวแค่สามีได้ด่ากาตัวกูมาเอาไว้สามชีวะไปกูลงดีเช่นยากูไหมฮะฮะไม่รู้ไม่รู้เป็นอะไรงะงะเวสามีอยู่ตัวจะกูลงมาเอาไว้แม่เนี่ยบีเพื่อด่าเจ้า
都为这个杀人灭人。他们都对来大家都要你也看看都应该看不好拍。把个 VIB 也得为这个人做一看片的也。哎那都为啥这个跟你奥马杀人来的。他们都为啥这个跟你奥马趁夜马是你要对来人。哦对嘛呗。都为啥这个高来比微博变来先都放有点你那个人。都放过几来的都给我靠拿来那把个。都没得人那把声片的也。都冲那把声音是为什么呢干来的。Hello? Hello, 山子。都拿到来的都给我封口拿来的没可能骗你的。没不对嘞。山子怎么了一把就人家 AB, 今天没来比了把他拿来。哦一把就没我。真的没我封了把我不能露比下的。山子山子是没多少了。明天你要被这么容易要快钱带比把他拿来留下没露标比。是我三岁留下是封了把我是过来这么好比给他的。是我多少比。哎妈我地方我没多少吧。但是你说我为啥了我哭哎呀他了我哭我为准我哭我天马没事有。我哭够龙地骗你。好嘛好嘛你啊没能干的不用你的哭哭你啊切开了。都没能找到他干你说他拆迁变没撇为这一段。你说我不要加了你说山子这么老年人的风车来着没有然后我拆下来没打呗。好你说你说我都给我偷偷表演风口拆迁差来的。抽卡都哈都封口干一趟人叫你们。哈我没有人变皮多路没看见那么顶。哎呦妹多吧呗。我为啥你会比一年年变样啊搞个来的话你让我不要等到他了。都哈这车带来呗都为啥你给我一年会比一度变了来吧呗。虽然你也就这样办过今晚也拿过皮好深。然后你妈虽然也把你在公司来电视比马屁了还要拿钱比家伙阿龙哥配口怎么样အခုလိုမျိုးဇာတ်လမ်းကောင်းတွေကိုအမြဲတမ်းနားဆင်နိုင်ဖို့အတွက်သစီတို့ရဲ့ channel လေးကို like and subscribe လေးပြုလုပ်ပေးထားပါအောင်နော်